ອອກໄປຈາລິກທຸດົງຕາມປ່າຈັ່ງຊີ້. ເວລາເຮົາໄປນີ້ ບໍ່ແມ່ນເຮົາໄປມີຄວາມຫວັງຕັ້ງຈຸດໝາຍເດ້ ຄືວ່າຊິໄປສະກົນນະຄອນ ໄປມີຄວາມຫວັງຕັ້ງຈຸດໝາຍວ່າຊິໄປວັດນັ້ນ ຊິໄປໝ່ອງຫັ້ນ ໄປໝ່ອງນີ້. ຂະນະທີ່ຍ່າງໄປຕາມຖະໜົນຫົນທາງ ຫຼືເລາະໄປຕາມພູຕາມຜາຕາມເຂົາ ບໍ່ແມ່ນເອົາຄວາມຄິດໄປໄວ້ຈຸດໝາຍເດ້ ບໍ່ແມ່ນເອົາແບບນັ້ນເດີ້. ເຂົ້າໃຈຄຳວ່າໃຫ້ຮູ້ຢູ່ກັບປັດຈຸບັນເດີ້. ຮູ້ຢູ່ປັດຈຸບັນຄືຮູ້ລົມຫາຍໃຈເຂົ້າອອກນະ ຫຼືບາງອົງກໍຢູ່ທີ່ຈຸດອຸນາໂລມ. ຢ່າໜີອອກຈາກກາຍ ຄວາມຄິດນັ້ນຢ່າໜີ ຢ່າຄິດອອກໜີຈາກກາຍເຈົ້າຂອງເອງ. ກາຍເວທະນາຈິດ ຈິດເວທະນາກາຍ ໃຫ້ມັນຕັ້ງໝັ້ນຢູ່ໃນຖານທີ່ຕັ້ງແຫ່ງຈິດອັນໃດອັນໜຶ່ງ. ຮຽກວ່າສະມາທິ ແປວ່າຈິດຕັ້ງໝັ້ນ. ຕັ້ງໝັ້ນນີ້ຕ້ອງຕັ້ງໃນຖານ. ບາງຄົນກໍເອົາລົມຫາຍໃຈເປັນຖານ ບາງຄົນກໍເອົາຈຸດອຸນາໂລມ ຫຼືອາການປີຕິເປັນຖານ. ເວລາເຮົາເດີນໄປນີ້ ບໍ່ແມ່ນເອົາຄວາມຄິດໄປໄວ້ຈຸດໝາຍ ຢ່າອອກຈາກຄວາມຮູ້ສຶກໃນກາຍນີ້. ຮູ້ຢູ່ດອກວ່າຊິໄປພູພານ ແລ້ວກໍຖິ້ມ ເຂົ້າໃຈວ່າ ຈຸດໝາຍມີຢູ່ກໍພູພານ ແຕ່ຖິ້ມພູພານອອກ ຄືບໍ່ໄປຄິດເຖິງວັດນັ້ນວັດນີ້ ເຮົາຕັ້ງໄວ້ວ່າເຮົາຊິໄປ ມັນລືມແລ້ວ ຈັກບັດນີ້. ດຽວນີ້ທີ່ນີ້ກໍຢູ່ກັບລົມຫາຍໃຈ ຢູ່ແຄ່ນັ້ນ. ບາງອົງກໍຢູ່ກັບລົມຫາຍໃຈ ມັນຊິມ່ວນໆຢູ່ໃນນີ້ໜຶ່ງດອກ ມັນບໍ່ໄປໃສດອກ. ບາງອົງມັນກໍຕັດອອກຈາກລົມຫາຍໃຈແລ້ວ ມັນຊິຂຶ້ນມາລະຫວ່າງກາງໜ້າຜາກ ຫຼືກາງຫົວ ຫຼືກາງອົກ ມັນມີຢູ່ຈັ່ງຊີ້ແຫຼະ ມັນມີຢູ່ຈັ່ງຊີ້ ແລ້ວກໍເດີນໄປ ດຽວເອີ້ນວ່າມັນກໍເກີດສະມາທິຂອງມັນ ເອີ້ນວ່າຈິດຕັ້ງໝັ້ນກໍວ່າ ເອີ້ນວ່າຊົງຊານກໍວ່າ ສະມາທິ ຫຼືວ່າຊານສະມາທິ ເພັ່ງຢູ່ໃນຈຸດຈຸດດຽວ ແລ້ວກໍເພື່ອໃຫ້ເກີດຈິດຕັ້ງໝັ້ນ ເອີ້ນວ່າຊານສະມາທິພາວະນາເກີດຂຶ້ນ ຄວາມຮູ້ສຶກເກີດຂຶ້ນໃນກາຍເຮົາເອງ ຊານສະມາທິພາວະນານັ້ນແຫຼະ. ເວລາຈິດລວມ ແມ່ນເຈົ້າຊິຍ່າງຢູ່ແບບໃດກໍຊ່າງ ລວມຄືເກົ່າ ຮູ້ຈັກບໍ່? ເວລາລວມແບບ ມັນຊິຕັດອອກຈາກ ແມ້ກະທັ່ງມັນຊິຕັດອອກຮອດອອກຈາກຄວາມຮູ້ສຶກ. ອັນນີ້ຂໍໃຫ້ມັນເປັນເອງເດີ້ ບໍ່ໄດ້ເປັນຈາກການຄິດເອົາ ບໍ່ໄດ້ເປັນຈາກການຄາດຄະເນຄິດເອົາ ເປັນເກີດຈາກອາການ ກໍເລີຍເວົ້າວ່າລວມຊະ ລວມໃນລະດັບໜຶ່ງ ໃນລະດັບໜຶ່ງຄືການຊົງຊານ ຮຽກວ່າຈິດລວມໃນລະດັບໜຶ່ງຄືກັນ ຢູ່ໃນລົມຫາຍໃຈນີ້ກໍແມ່ນ ນີ້ຄືລະດັບທີໜຶ່ງ ຢູ່ໃນອຸນາໂລມກໍແມ່ນ ຢູ່ໃນກາງຫົວກໍວ່າ ຢູ່ໃນກາງອົກກໍແລ້ວແຕ່ ນີ້ບອກໄວ້ຫຼາຍໆຈຸດ. ແຕ່ວ່າລວມນັ້ນ ລວມນັ້ນແບບນັ້ນຈິງໆ ມັນຊິຕັດອອກຈາກຄວາມຮູ້ສຶກທາງກາຍ ແມ່ນຍ່າງຢູ່ກໍຊ່າງນະ ນິ່ງປຶບ ຕັດອອກໄປເລີຍເດ້ ວ່າງໂລ່ງໂປ່ງ ແມ່ນຊິເຫັນອີ່ຫຍັງຕ່າງໆກໍຊ່າງ. ນີ້ແຫຼະທີ່ເພິ່ນວ່າ ທຳທີ່ວ່າມັນຊິຜຸດຂຶ້ນ ອັນເກີດຈາກສະມາທິຈິດຕັ້ງໝັ້ນ ມັນກໍມີສາມລະດັບ ຂະນິກະ ອຸປະຈາລະ ນີ້ ຫຼືອັບປະນາກໍວ່າໄປ ມັນຊິເປັນເອົາເອງເດີ້. ການຮູ້ການເຫັນ ຂໍໃຫ້ເຫັນອັນເກີດຈາກສະມາທິທີ່ມັນເປັນເອງ ເຫັນດ້ວຍຈິດຕັ້ງໝັ້ນ ທຳອັນເກີດຈາກຈິດ ບາງທີເພິ່ນວ່າທຳອັນເກີດຈາກຈິດ ຈິດສະຫງົບ ຮູ້ຈັກບໍ່ນີ້? ບໍ່ຄິດ ບໍ່ນຶກ ບໍ່ປຸງ ບໍ່ແຕ່ງໃດໆທັງສິ້ນ. ມັນຊິຕັດອອກຈາກຄວາມຮູ້ສຶກ ຮ່າງກາຍເຮົາຊິຢືນຂອງຈ່ອງຢູ່ເລີຍ. ຖ້າແມ່ນຍ່າງຢູ່ເດ້ນີ້ ມັນຊິຢືນຂອງມັນເດ້. ແຕ່ວ່າບໍ່ຮູ້ເວລາວ່າ ມັນບໍ່ຮູ້ວ່າ 2 ຊົ່ວໂມງ 3 ຊົ່ວໂມງ ຫຼື 5 ຊົ່ວໂມງ ຫຼື 10 ຊົ່ວໂມງກໍແລ້ວແຕ່. ນີ້ຂຶ້ນຢູ່ກັບມັນເອງ ຂຶ້ນຢູ່ກັບກຳລັງທີ່ພວກເຮົາຊົງຮັກສາ ຊົງຊານ. ບາງຄົນກໍພຽງຢູ່ໃນນີ້ ບາງຄົນຢູ່ຫົວນັ້ນແຫຼະ. ນັ້ນແຫຼະ ເວລາມັນເປັນຊິເປັນເອົາເອງເດີ້ ບໍ່ແມ່ນວ່າເຮົາຄິດໃຫ້ມັນເປັນ. ພວກຄິດໃຫ້ມັນເປັນກໍຢ່າງໜຶ່ງ ພວກຄິດໃຫ້ມັນເປັນ ຊິມີອາລົມຄວາມຮູ້ສຶກ ມີທັງພໍໃຈ ແລະ ໄມ່ພໍໃຈ ປົນນຽນໆຢູ່ໃນຫັ້ນ. ແຕ່ວ່າທີ່ມັນເປັນເອງຫັ້ນນະ ເປັນອັນເກີດຈາກຈິດສະຫງົບ ຄືມັນບໍ່ຄິດຫຍັງ ມັນຊິຕັດຄວາມຮູ້ສຶກນີ້ອອກ. ຊິເອີ້ນວ່າຈັ່ງໃດດີລະ? ຊິວ່າລະຫວ່າງຄາບກ່ຽວ ຊານສາມ ຫຼື ຊານສີ່ ກໍແລ້ວແຕ່ຊື່ມັນຊື່ໆ ອັນນັ້ນ. ແຕ່ວ່າບອກເຖິງຄວາມຮູ້ສຶກວ່າໃນກາຍບໍ່ມີຄວາມຮູ້ສຶກ ເປັນອີກຢູ່ໝ່ອງໜຶ່ງ ຮຽກວ່າ ມັນກໍບໍ່ມີຊື່ເນາະ. ບາດນີ້ມັນຊິຮູ້ນິມິດຕ່າງໆທີ່ມັນເກີດຂຶ້ນ ມັນຊິເປັນຂອງມັນເອງເດ້. ອັນນັ້ນອັນນີ້ ສິ່ງນັ້ນສິ່ງນີ້ປາກົດ ຮູ້ຈັກບໍ່ລະ? ອອກມາແລ້ວ ໝາຍເຖິງມັນຮູ້ສຶກໂຕໃໝ່ແລ້ວ ມັນຈັ່ງສາມາດນຳມາເວົ້າໄດ້ເດ້ໂຕນີ້. ນັ້ນແຫຼະ ມັນຈັ່ງສາມາດນຳອອກມາເວົ້າໄດ້. ນີ້ແຫຼະ ແຕ່ວ່າເວລາເປັນໃຫ້ມັນເປັນເອົາເອງເດີ. ຈິດເກີດກ້າມີກຳລັງ ຄຳວ່າພະລະຫ້າເນາະ ສັດທາ ສັດທາທຳມະດາ. ບາດນີ້ ເມື່ອຈິດມັນຕັ້ງໝັ້ນດີແລ້ວ ສັດທາກໍເກີດກຳລັງກ້າຂອງມັນເອງ ສະຕິກ້າຂອງມັນເອງ ສະມາທິກໍເກີດມີພະລັງ ຮູ້ຈັກບໍ່ລະ? ສະຕິເກີດມີກຳລັງ ແລ້ວກໍປັນຍາກໍເກີດ ຮູ້ເຫັນສິ່ງຕ່າງໆ ມັນຊິເປັນຂອງມັນເອງດອກວ່າ ອັນນີ້ເກີດ ອັນນີ້ດັບເອງ. ຄືເລື່ອງລາວຕ່າງໆທີ່ມັນເກີດໃນພາຍໃນນີ້ແໝ ມັນເກີດພາຍໃນນີ້ແໝ ມັນຊິຮູ້ຂອງມັນເອງຢູ່ໃນຫັ້ນແຫຼະ. ມັນຊິເຫັນວ່າສິ່ງນີ້ເກີດນີ້ ກໍບໍ່ແຊ່ຢູ່ຈັ່ງຊັ້ນ ກໍດັບໄປ ເປັນອະນິດຈັງ ເປັນອະນັດຕາ. ນີ້ເກີດ ເລື່ອງລາວນີ້ເກີດ ເລື່ອງລາວນີ້ດັບ ເລື່ອງລາວນີ້ເກີດ ເລື່ອງລາວນີ້ດັບ. ສິ່ງນັ້ນມີເກີດຂຶ້ນ ເຄື່ອນໄປ ກໍດັບໄປ. ມັນຊິເປັນພາຍໃນຂອງມັນ. ອັນນີ້ເປັນຂອງນອກ ນອກເໜືອຈາກການຄິດຄາດຄະເນເດີ. ເຂົ້າໃຈບໍ່ນີ້? ຄືພວກເຮົານອນໄປແລ້ວກໍຝັນໄປນັ້ນແຫຼະ ຕື່ນມາແລ້ວຈັ່ງເອົາມາເວົ້າໄດ້. ແຕ່ວ່ານັ້ນທຽບເພື່ອໃຫ້ເກີດຄວາມເຂົ້າໃຈຊື່ໆ ບໍ່ຄືຝັນເດ້. ແຕ່ວ່າເລີຍມາທຽບຊື່ໆ ຄືພວກເຮົານອນນັ້ນແຫຼະ ນອນໄປເລື້ອຍໆເດ້ຈັ່ງຫຼັບ. ຕັ້ງໃຈຫຼັບໄດ້ຢູ່ບໍ່? ເອົາ ບໍ່ມີທາງເດີ. ກູຊິຕັ້ງໃຈຫຼັບ ກູຕ້ອງຫຼັບພາຍໃນ 5 ນາທີນີ້. ເອົາແມ ຕັ້ງເວລາໃສ່ຂໍ້ມໍມາ ຕັກໆໆໆ ຫຼັບປຶບພາຍໃນ 5 ນາທີ ຕັ້ງໃຈບໍ່ໄດ້ເດ້. ມີແຕ່ນອນໄປເລື້ອຍໆ ແລ້ວກໍຫຼັບໄປ ຫຼັບໄປແລ້ວກໍຝັນເລື່ອງນັ້ນເລື່ອງນີ້ ຕື່ນຂຶ້ນມາຈັ່ງເກັບມາຝັນ ເກັບມາເວົ້າໄດ້. ເຂົ້າໃຈບໍ່ລະ? ອັນຄວາມຝັນນີ້ຈຳໄດ້ມັ່ງບໍ່ໄດ້ມັ່ງເດ້. ແລ້ວບໍ່ຄືໂຕນີ້ເດ້. ໂຕນີ້ເກີດຂຶ້ນຈາກຈິດມີກຳລັງ. ນັ້ນແຫຼະ ສັດທາພະລະ ສະຕິພະລະ ກໍວ່າໄປ ສະມາທິພະລະ ວິລິຍະພະລະ ຄວາມພຽນເກີດກ້າຂອງມັນເອງ. ຈັກບໍ່ນີ້? ມັນຊິເປັນຂອງມັນເອງ. ຄຳວ່າພະລະນີ້ ພະລະຫ້ານີ້ ອິນຊີຫ້າ ພະລະຫ້ານີ້ ເກີດຂອງມັນເອງເດີ. ໂຕພະລະນີ້ ເກີດຂຶ້ນຈາກການສັ່ງສົມ ການຊົງຊານ ຈະເລີນຊານຂອງເຮົາເອງ. ເວລາເປັນ ເປັນແບບ ບໍ່ແມ່ນວ່າ ກູຊິທໍລະມານມຶງຄັກໆນາເດ້. ມຶງເປັນຫຍັງຄືງ່ວງແທ້? ກູຊິເຮັດມຶງບໍ່ງ່ວງ. ອັນນີ້ຄືການຕັ້ງໃຈ ເຂົ້າໃຈບໍ່ລະ? ແຕ່ວ່າໂຕນັ້ນເປັນການປະຕິບັດມາແບບປານກາງ ມັດຊິມາ ເຮັດມາເລື້ອຍ ເຮັດມາເລື້ອຍ ຈົນເກີດມີກຳລັງຂອງມັນເອງ. ມີຄວາມໝັ້ນໃຈຂອງມັນເອງນັ້ນນະ ສັດທາ ເຊື່ອໝັ້ນໃນຕົວເອງ ມີກຳລັງເກີດຂຶ້ນເອງ. ອັນຕ້ອງເອງ ບໍ່ແມ່ນເຮົາແບບຝືນໃສ່ມັນ ດັນໃສ່ມັນເດ້. ບໍ່ແມ່ນເຮົາໃຊ້ວິທີທໍລະມານກາຍມັ່ງ ທໍລະມານອັນນັ້ນອັນນີ້ມັ່ງ ບໍ່ແມ່ນ. ແຕ່ວ່າເຮົາເຮັດນີ້ແຫຼະ ເອີ້ນວ່າປະຕິບັດແບບພໍປະມານປານກາງ ມັດຊິມາປະຕິປະທາ ເຮັດໄປເລື້ອຍ ເຮັດໄປເລື້ອຍນາ. ເວລາສັດທາພະລະຕັ້ງໝັ້ນແນ່ວແນ່ ສະຕິກະພະລະ ວິລິຍະກະພະລະ ສະມາທິມີກຳລັງເກີດຂຶ້ນເດ້. ເປັນເອງ ອັນຈັກບໍ່ນີ້? ບັດນີ້ປັນຍາກໍເປັນເອງອີກ ປັນຍາພະລະ ນັ້ນແຫຼະ. ເວລາມັນລວມປຶບ ມັນຊິຕັດທາງຮ່າງກາຍອອກ ກໍຊິໄປເກີດອີກຢູ່ໝ່ອງໜຶ່ງ ເປັນອີກໝ່ອງໜຶ່ງ. ສຳລັບຜູ້ເປັນແບບນີ້ເດີ ເປັນອີກແບບໜຶ່ງ. ມັນຊິພິຈາລະນາໂດຍໃນພາຍໃນຂອງມັນເອງ ແຕ່ເຮົາອອກມາແລ້ວ ເຮົາຈັ່ງພິຈາລະນາຕໍ່ກໍໄດ້ ຈັກບໍ່ລະ? ຈັ່ງໂຍນິໂສມະນະສິການ ຄືນຳມາໃຄ່ຄວນແລະຕຶກຕອງ ນອກໃນເລີຍເປັນໜຶ່ງດຽວກັນໄດ້ຈັ່ງຊີ້ນະ. ຂະໜາດນິມິດຕ່າງໆທີ່ເກີດຂຶ້ນ ກໍບໍ່ໄດ້ເປັນຂອງຈີລັງຢັ້ງຢືນ. ອັນນີ້ເກີດ ເລື່ອງນີ້ເກີດ ເລື່ອງນີ້ດັບ ເລື່ອງນີ້ເກີດ ເລື່ອງນີ້ດັບ ໄປເລື້ອຍໆເດ້. ອັນນີ້ສຳລັບຜູ້ໄປໃນທາງ ຊານແບບຊານສີ່ເດີ. ມັນຊິເປັນຂອງມັນເອງ. ຮູ້ຈັກຈິດ ຮູ້ຈັກຈິດ ຈິດຫຍັງ? ຈິດທີ່ສະຫງົບນັ້ນແຫຼະ ບໍ່ແມ່ນຮູ້ຈັກຈິດທີ່ຄິດເອົາ. ພວກຄິດເອົາສ່ວນມາກຊິມີອາລົມໄປຕາມກັບນິມິດເກີດຂຶ້ນເອົາເອງ ບໍ່ແມ່ນເກີດເອົາ ເກີດຂຶ້ນຈາກການຄິດຂອງເຮົາ. ຈັກບໍ່ນີ້? ແຕ່ຈັ່ງວ່າເຮົາບໍ່ຕ້ອງໄປເຄັ່ງ ເຮົາບໍ່ຕ້ອງໄປເລັ່ງ ເຮົາບໍ່ຕ້ອງໄປຢາກເປັນຈັ່ງຊັ້ນຈັ່ງຊີ້. ບາງທີເຜີຫຼັບໄປແລ້ວຝັນໄປແລ້ວເຂົ້າໃຈວ່າແມ່ນ ເຂົ້າໃຈວ່ານີ້ ບໍ່ຈິງເດ້ອັນນີ້ເດີ. ຕ້ອງມີສະຕິທຸກເມື່ອເດ້ ສຳຄັນມາກໆເດ້. ແມ່ນມັນຟຶບເຂົ້າໄປ ມັນຕັດທາງກາຍກໍຊ່າງ ຕົວນີ້ເປັນສະຕິຂອງມັນເລີຍ ຮູ້ຈັກບໍ່ນີ້? ນັ້ນແຫຼະ ຈັ່ງວ່າພວກທຸດົງ ພວກໃນປ່າເດີ ເອີ້ນວ່າເຂັ້ມຂຸ້ນຂຶ້ນມາແດ່ ກໍເວົ້າກະທຽບ ຄືເຮົາໄປຜູ້ດຽວໂດຍລຳພັງໃນປ່າ ຫຼືສອງກໍຊ່າງ ເວລາເຮົາໄປນີ້ ເຮົາແຍກກັນນັ່ງ ແຍກກັນເດີນ ແຕ່ໄປນຳກັນຢູ່ ເວລາຊິເຄື່ອນ ເວລາເຮົາຊິເອົາຍ້າຍໝ່ອງ ໄປນຳກັນຢູ່ຍ້າຍໝ່ອງ ແຕ່ວ່າເຖິງໝ່ອງແລ້ວກໍແຍກກັນຢູ່ນະ. ໃຫ້ແຍກກັນຢູ່ ນັ້ນແຫຼະ ເວລາມັນເປັນ ເຂົາມັນເປັນເອງ ເຮົາຊິເປັນຜູ້ຮູ້ກໍໄປກັບມັນເອງດອກ ອັນໂຕເວລາໂຕນີ້ ສຳລັບຜູ້ທີ່ເປັນຊັ້ນສີ່ ເຂົ້າໃຈບໍ່ນີ້? ນີ້ໃນອີກລະດັບໜຶ່ງຂອງບຸກຄົນທີ່ເປັນແບບນີ້ກໍມີຢູ່ ອາດຈະຟັງຢູ່ນີ້ແຫຼະ ອາດຈະຟັງຢູ່ດຽວນີ້ແຫຼະ ໃຫ້ຈິດມັນເປັນເອງເດີ ມັນຈະເປັນຂອງມັນເອງ ເກີດຈາກຄວາມສະຫງົບຂອງມັນເອງ ເປັນຂອງມັນເອງ ຢືນຢູ່ຊື່ໆມັນກໍເປັນ ຂຶ້ນຢູ່ກັບການສັ່ງສົມແຫ່ງກຳລັງແຫ່ງຊານຂອງເຈົ້າຂອງເອງເດີ ເດີນຢູ່ກໍເປັນ ເດີນຈົງກົມຢູ່ກໍເປັນ ວ່າຊິເປັນນິ່ງເຂົ້າ ນິ່ງເຂົ້າ ນິ່ງເຂົ້າປັບໂລດ ແຕ່ວ່າກວ່າຊິເອົາມາເວົ້າແບບນີ້ໃຫ້ຟັງ ຄືຕ້ອງຊຳນານເດ້ ຈັ່ງຮູ້ຈັກວ່າມັນຊິຮັດໂຕເຂົ້າ ຮັດໂຕເຂົ້າ ເຂົ້າໃຈບໍ່ລະ? ເຮົາຊິຮູ້ສຶກກັບມັນຕອນມັນຮັດໂຕເຂົ້າ ແລ້ວມັນຊິຕັດອອກ ຮູ້ຈັກວ່າ ຕັດຄວາມຮູ້ສຶກ ຕອນແລກເລີ່ມເປັນນີ້ປຶບ ມັນຊິຮັດໂຕເຂົ້າ ຖືວ່າໂຕ ຊິວ່າແຂງໂຕກໍວ່າ ໂຕເຮົາຊິເປັນລັດກຶກເຂົ້າມາໂລດດອກ ນິ່ງປຶບ ຕັດໄປເລີຍ. ແຕ່ພວກເປັນໃໝ່ໆ ຊິຕົກໃຈ ຊິຢ້ານ ຮູ້ຈັກບໍ່? ເໝືອນໃຈຈະຂາດກໍເປັນ ເປັນຫືດຫາດ ຫືດຫາດຢູ່ນີ້ ແມ່ນເດີນຈົງກົມຢູ່ກໍເປັນ ແມ່ນນັ່ງຢູ່ກໍເປັນ ແມ່ນໃດກໍເປັນ ເປັນໃໝ່ໆ ນັ້ນແຫຼະ ບໍ່ຕ້ອງແກ້ຫຍັງ ບໍ່ຕ້ອງທຳຫຍັງ ເຮັດໄປເລື້ອຍໆ ເມື່ອສະສົມກຳລັງມັນເຖິງຂອງມັນ ມັນເປັນເອົາເອງ ເຂົ້າໃຈບໍ່ລະ? ຈຶ່ງບອກວ່າບໍ່ຕ້ອງເອົາຫຍັງເຂົ້າ ບໍ່ຕ້ອງເອົາຫຍັງອອກ ເຮັດໄປເຖາະ ທຳໄປເລື້ອຍໆ ເມື່ອມັນເຕັມກຳລັງມັນ ມັນຊິເປັນເອົາເອງ. ນີ້ທີ່ວ່າທຳທີ່ເກີດຈາກຈິດນັ້ນກໍຄືຂອງຈິງ ຈິດສະຫງົບເດ້ ທີ່ເກີດຈາກຈິດ ມັນຈິດຄິດ ຮູ້ຈັກບໍ່ລະ? ນີ້ປະເພດວ່າພວກເປັນແບບນີ້ດຸໆກໍມີຢູ່ ເປັນບ່ອຍໆກໍມີຢູ່ ພວກໃນປ່າໃນດົງ ເພາະວ່າມັນບໍ່ມີໝູ່ທີ່ຢູ່ ບໍ່ມີໝູ່ທີ່ວ່າໃຫ້ກັນຜີໃຫ້ ໃຫ້ກັນຢ້ານໃຫ້ ຫຼືມັນມີໝູ່ວ່າ ແຕ່ເປັນຫຍັງຂຶ້ນມາ ໝູ່ກູຊິເບິ່ງກູຢູ່ດອກ ເຂົ້າໃຈບໍ່ລະ? ມັນມີຕົວຊ່ວຍລຶກລັບ ບໍ່ແມ່ນລຶກແບບນັ້ນລະ ແບບມັນມີຄວາມຫວັງວ່າໝູ່ຊິເບິ່ງຢູ່ ຮູ້ຈັກບໍ່? ຫຼືວ່າມັນຕາຍໃຈກັບວ່າກູໄປກັບໝູ່ ມັນຕາຍໃຈແບບວ່າກູໄປກັບໝູ່ ສ່ວນໄປຜູ້ດຽວນີ້ ຢ່າໜີອອກຈາກກາຍຕົວເອງເດັດຂາດ. ຖ້າໜີກໍເມື່ອຍ ຫິວ ທໍ້ ອຸ້ຍ ໄປພໍສ່ຳນັ້ນແຫຼະ. ກູມາເຮັດອີ່ຫຍັງຢູ່ນີ້ເດ້ເນາະ. ສຽງເພງຕຶງເຂົ້າມາໃນຫູນີ້ ມັນຢາກເຕັ້ນໄປນຳເຂົາພຸ້ນເດ້. ບໍ່ທຳມະດາເດີ. ສຳລັບຜູ້ທີ່ຢູ່ລຳພັງໂດຍຜູ້ດຽວ ພະຍາຍາມຢ່າເອົາຄວາມຄິດໜີອອກຈາກຮ່າງກາຍ ໃຫ້ຄິດຢູ່ໃນລົມຫາຍໃຈເຂົ້າອອກໜຶ່ງ ແລ້ວກໍທຳຄວາມຮູ້ສຶກຢູ່ໃນອາການນິ່ມນວນ ຄືອາການປີຕິປາໂມດຢູ່ໃນຕົວເອງນັ້ນແຫຼະ. ເຮັດຢູ່ແຄ່ນີ້ ເມື່ອເຖິງເວລາເປັນ ເປັນເອງດອກ. ນີ້ໝາຍເຖິງວ່າຜູ້ທີ່ເກີດຄວາມສະຫງົບໂດຍຊານສີ່ ທີ່ຮູ້ນັ້ນເຫັນນີ້ເປັນເອງເດີ. ທີ່ໂດຍຊານສີ່ ບາດນີ້ຜູ້ບໍ່ເຖິງສີ່ກໍຊ່າງມັນ ບາດນີ້ເອົາຕັດອີກລະດັບ ອີກລະດັບໜຶ່ງເດີ. ອີກລະດັບໜຶ່ງ ສອງ ສາມ ຄືພະຍາຍາມບໍ່ໃຫ້ມັນເຂົ້າ ຮູ້ຈັກບໍ່? ຫຼືມັນບໍ່ເຂົ້າ ໝາຍເຖິງມັນບໍ່ເຂົ້າໄປໃນຊານທີສີ່ ມັນບໍ່ຕັດກາຍອອກ ຮູ້ຈັກບໍ່? ເຮົາບໍ່ຕ້ອງການດອກຕົວທີສີ່ນະ. ເອົາແຄ່ໜຶ່ງ ສອງ ສາມ ກໍບັນລຸໄດ້ເບິດນັ້ນແຫຼະ. ພຽງແຄ່ປະຖະມະຊານກໍໄດ້ ທຸຕິຍະກໍໄດ້ ຕະຕິຍະກໍໄດ້ ໄດ້ທັງເບິດ. ພວກນີ້ອາໄສການຊົງຊານທຳມະດາ ຫຼືຊື່ວ່າປະຖະມະຊານ ລົມຫາຍໃຈເຂົ້າອອກກັບອາການປີຕິເກີດຂຶ້ນ ທີ່ເຮົາມາຕັ້ງໄວ້ໝ່ອງນີ້ ເຂົ້າໃຈວ່ານີ້? ຖ້າເຮົາເຂົ້າໃຈຄຳວ່າ ສັກແຕ່ວ່າເຫັນ ເຂົ້າໃຈບໍ່ນີ້? ໄປຈົນລິບ ຖ້າສ່ອງເຂົ້າໄປ ເຫັນກໍສັກແຕ່ວ່າເຫັນສິ່ງນີ້ ສິ່ງ ກະທົບກໍດັບໄປ ໜີ ແລ້ວຄົນຜູ້ນີ້ແຊກຊ້ອນໂດຍປັນຍາ ເລີຍມີອີ່ຫຍັງທີ່ຕົງ ຫຼື ເຊັ່ນນັ້ນ ໃກ້ໆກັນ ໜຶ່ງໝາຍເຖິງລົມ ມີອາການປີຕິໜຶ່ງ ບໍ່ມີລົມ ຮູ້ຈັກນຳ ໄກມາ ແລ່ນ ລົດຍີ່ຫໍ້ ແຕ່ວ່າໃຫ້ຄິດ ນີ້ເອີ້ນວ່າ ເອົາແບບໜຶ່ງ ນັ້ນແຫຼະ ບາດມັນຊິເຂົ້າ ມັນກໍແບບ ພຽງແຕ່ຜູ້ບໍ່ເຂົ້າ ຜູ້ບໍ່ເຄີຍນັ້ນ ຄົນມັນຢາກເນາະ ເປັນຄືເພິ່ນວ່າກີ້ນີ້ນະ ຕັດດັບປຶບ ປຸ້ນແລ້ວ ກໍແລ້ວກັນນະ ຄືຄົນຢາກນອນ ຫຼັບເດ້ ມັນຄາຄິດ ປີຕິມາເປັນວິຫາລະ ມາເປັນຖານທີ່ຄິດກໍວ່າ ນີ້ຄື ນີ້ແຫຼະ ເປັນວິຫານທຳກໍວ່າຢູ່ນີ້ ເປັນເຮືອນແຫ່ງຄວາມຮູ້ສຶກນີ້ ເປັນທີ່ຕັ້ງແຫ່ງຈິດຕັ້ງໝັ້ນ ນີ້ແຫຼະ ຢູ່ກັບຄວາມຮູ້ສຶກນີ້ ຄືຄວາມຄິດເຮົາບໍ່ອອກໄປ ເກີດຫຍັງຂຶ້ນເຮົາກໍບໍ່ອອກໄປຄິດແໝ ມັນກໍເລີຍຕ່າງຈາກເປັນຂອງຊັ້ນສີ່ ບໍ່ຕ່າງເດ້ ອັນນີ້ມີຄົນລະສະຕິ ຄົນລະກັນຢູ່ ແຕ່ມັນຄົງ ແລະ ເປັນໂດຍລຳດັບ ໃສອີກ ນີ້ ມັນຮູ້ເຫັນໂດຍຕາ ຍັງໃໝ່ໆ ປະມານ 20 ຍັງໃສເດີ ຫຼືວ່າຝັນວະ ເຮົາເຄີຍເປັນຢູ່ແລ້ວແນວນັ້ນ ແຕ່ບໍ່ໄດ້ຈັ່ງຫາຍໄດ້ ຈັກບໍ່ລະ ອັນນີ້ວ່າ ຢ່າເພິ່ງເວົ້າເດີ ອັນເທື່ອມາບໍ່ນັ້ນນະ ບໍ່ໄດ້ເວົ້າເທື່ອ ຈິງໆ ນີ້ ມາແບບນັ້ນ ຈົນວ່າຈັບຈຸດ ຈັບຕົ້ນ ຈັບປາຍພຸ້ນລະ ແບບນີ້ ອັນນີ້ຄືແບບນີ້ ອັນນີ້ ແຕ່ວ່າເຮົາບໍ່ເວົ້າພາສາບາລີ ເຮົາເວົ້າພາສາເຮົາ ເວົ້າພາສາໃຈ ຄວາມຮູ້ສຶກ ນີ້ແຫຼະ ຈັ່ງວ່າທຸກຄົນທີ່ໄປເດີນຕາມປ່ານັ້ນນະ ຢູ່ໃນໄປແລ້ວ ກັບມັນນີ້ແຫຼະ ເກີດທາງຢູ່ນີ້ ຖ້າຕົວນີ້ຫາຍຈັ່ງກັບ ໃຈວ່າມາຕັ້ງໃໝ່ ຫາຍເພາະວ່າຄິດໄປນຳມັນ ນຳສິ່ງທີ່ເຫັນ ຄິດໄປນຳສິ່ງທີ່ໄດ້ຍິນ ເກີດຄວາມຮູ້ສຶກຢູ່ກັບສິ່ງທີ່ເຫັນທີ່ໄດ້ຍິນ ພໍໃຈກັບໄມ່ພໍໃຈ ສອງຢ່າງນີ້ ອຸເບກຂາ ຕ້ອງ ທີ່ມັນຈັ່ງຊິອຸເບກຂາໄດ້ ຕ້ອງຢູ່ກັບຕົວເອງຈັ່ງ ນັ້ນແຫຼະ ຖ້າໄປຢູ່ກັບຜູ້ອື່ນ ໝາຍຄິດເຮົາໄປຄິດເຖິງແໝ ບໍ່ເປັນເດ້ ນັ້ນແຫຼະ ຕັ້ງໝັ້ນຄົງ ຕອນແລກເຮົາບໍ່ທັນໄດ້ ໃຫ້ຢູ່ກັບ ສັນຍາ ຄິດເຖິງບ້ານ ຄິດເຖິງຄົນທີ່ຮັກເນາະ ແຕ່ຄວາມຮູ້ສຶກນີ້ຫາຍ ລີບດຶງກັບມາ ແຕ່ວ່າຫຼາຍວິທີ ກະປອ ຕົວນີ້ຫາຍ ກັບມາລົງຂຶ້ນ ໄປເລື້ອຍໆ ຈົນຕົວນີ້ຊິນແລ້ວ ບັດນີ້ມັນຊິເປັນ ບໍ່ໄດ້ຄິດມັນກະຜຸດເອງ ໃຈບໍ່ວ່າ ຄິດກະຜຸດໂດຍສັນຍາ ໂດຍຄວາມໝາຍຮູ້ ຄວາມຮູ້ສຶກກະຜຸດເອງ ຢູ່ດີໆກະເປັນ ນຶກເຖິງແບບບ້ານຜຸດຂຶ້ນມາແໝ. ເຮົາບໍ່ໄດ້ຕັ້ງໃຈຄິດ ແຕ່ວ່າມັນຂຶ້ນມາເອງ. ບາດນີ້ລອງປ່ອຍ ຮູ້ຈັກບໍ່ນີ້? ໃຫ້ສັງເກດຄວາມຮູ້ສຶກຢູ່ໃນນີ້ ແມ່ນວ່າມັນຊິເປັນຄິດ ແມ່ນວ່າພາບບ້ານ ພາບຄົນຮູ້ຈັກ ລາວຕ່າງໆກໍຊ່າງ ແມ່ນຄວາມຄິດມັນຊິເດີນເອງ ບໍ່ຕ້ອງບັງຄັບຂຶ້ນມາ ຖ້າຄວາມຮູ້ສຶກນີ້ຍັງຢູ່. ຟັງນີ້ເດີ ບໍ່ຕ້ອງບັງຄັບ ບໍ່ຕ້ອງຫ້າມ ບາດນີ້ ບໍ່ຕ້ອງຫ້າມຂົ່ມ ແຕ່ໃຫ້ມີຄວາມຮູ້ສຶກຕົວ. ເຂົ້າໃຈບໍ່ ພວກເຖົ້າໆນີ້? ພວກເຖົ້າໆ ໃກ້ຊິຕາຍເບິດແລ້ວ ເຂົ້າໃຈບໍ່ນີ້? ຈັກໃຜລະຊິຕາຍກ່ອນໃຜ ແຕ່ວ່າເລື່ອງໃກ້ຕາຍເຂົາໃກ້ກວ່າເນາະ ແຕ່ວ່າເລື່ອງຕາຍບໍ່ແນ່ ເດັກນ້ອຍຕາຍກ່ອນກໍມີ ບໍ່ໄດ້ກ່ຽວ. ຖ້າມີຄວາມຮູ້ສຶກຢູ່ໃນນີ້ ກະຊ່າງເດີ ບາງຄົນກໍຄືບົນຫົວ ບາງຄົນກໍຢູ່ໃນໜ້າຜາກນີ້ເນາະ ບາງຄົນກໍອີ່ມເອີບຢູ່ນີ້ ເປັນຄວາມຮູ້ສຶກໜຶບໜາບນັ້ນລະ ຢູ່ໃນໜ້າອົກນີ້ ຜູ້ເປັນໜ້າອົກກໍດີ ມັນຊິຄິດ ໃຊ່ບໍ່ນີ້? ບໍ່ຕ້ອງເບກ ບໍ່ຕ້ອງໄດ້ສິ້ນ ບໍ່ຕ້ອງເອົາອອກນະ ແຕ່ໃຫ້ສັງເກດຄວາມຮູ້ສຶກຕົວເອງນັ້ນແຫຼະ. ບາດນີ້ຄວາມຄິດທັງຫຼາຍເຫຼົ່ານີ້ ມັນເລີຍເປັນຈິດຕະ ອັນເປັນສັນຍາ ນີ້ຈັກບໍ່? ກອງສັງຂານ ສັນຍາເປັນເອງຕ່າງຫາກ ເຮົາບໍ່ໄດ້ເປັນໄປກັບມັນ. ຄວາມຮູ້ສຶກເຮົາເປັນຕົວປະກັນຕົວເອງໄວ້ ຄວາມຄິດນັ້ນເລີຍຖືກຮູ້ ນີ້ແຫຼະ ຖືກຮູ້ແລ້ວກໍຊິມີບັນຫາຫຍັງ ມັນທັນດອກ ຮູ້ຈັກບໍ່ລະ? ນັ້ນແຫຼະ ຈັ່ງວ່ານີ້ພວກໜຶ່ງ ສອງ ສາມ ເດີ ໜຶ່ງ ສອງ ສາມ ພວກເຂົາສີ່ກໍແລ້ວ ກໍໄປເວົ້າໄປແລ້ວມື້ກີ້ນີ້ ພວກເຂົາສີ່ນັ້ນນະ ພວກເຂົາສີ່ເວົ້າໄປແລ້ວ. ເຫັນວ່າອັນທີ່ບາງທີເຮົາຢູ່ໃນອາການ ເຮົາຢູ່ໃນອັນຊານທີສອງເນາະ ເຮົາຢູ່ໃນຊານທີສອງ ເວົ້າຊື່ຊານທີສອງ ກໍຄືມີຄວາມຮູ້ສຶກສະເພາະປີຕິເປັນເຄື່ອງເຢັນວ່າເປັນຊານທີສອງ ບໍ່ໄດ້ນຶກເຖິງລົມຫາຍໃຈເຂົ້າອອກ ແຕ່ວ່າມັນເປັນປີຕິຂຶ້ນມາເລີຍ ເຂົ້າໃຈບໍ່ລະ? ບາງທີມີພາບນັ້ນພາບນີ້ປາກົດ ນັ້ນແຫຼະ ມັນກໍຂຶ້ນມາເອງຈັ່ງຊັ້ນແຫຼະ. ຜູ້ໃດເຄີຍເຫັນແດ່ ຜູ້ໃດເຄີຍເຫັນກໍໃຫ້ເບິ່ງມັນຊື່ໆເດ້ ບໍ່ໃຫ້ຄິດໄປກັບມັນເດ້. ບໍ່ໄດ້ໃຫ້ຄິດໄປກັບມັນເດີ. ຕອນເຮົາເດີນຈົງກົມ ເດີນໄປເດີນມາ ເດີນມາເດີນໄປ ແຕ່ວ່າຢູ່ໃນຄວາມຮູ້ສຶກນີ້ເດ້ ບໍ່ໄດ້ກ່ຽວກັບຍ່າງຊ້າຫຼືເລັວ ບໍ່ໄດ້ກ່ຽວກັບກຳນົດລົມ ບໍ່ໄດ້ກ່ຽວ ແຕ່ວ່າມັນໄປຂອງມັນຢູ່ແລ້ວ. ແລ້ວຈັ່ງວ່າເຄີຍເວົ້າໃຫ້ຟັງຢູ່ດອກວ່າ ມັນເກີດເປັນຮ່າງກາຍເຈົ້າຂອງອີກອັນໜຶ່ງ ຜຸດຂຶ້ນມາ ເປັນຮ່າງກາຍເຈົ້າຂອງຜຸດຂຶ້ນມາເດ້ ໂຕເຮົາຄັກໆນີ້ແຫຼະ ໂຕນັ້ນກໍເລີຍ ແລ້ວຈັ່ງຄ່ອຍໆເປື່ອຍລົງຈາກໜັງศีສະ ໜັງຫົວນີ້ ຄ່ອຍໆເປື່ອຍລົງ ເປື່ອຍລົງ ເປື່ອຍລົງເບິດໂຕ ໜັງເນື້ອໜັງຕາເຕີຫຍັງກໍຊ່າງເປື່ອຍລົງ ເຫຼືອແຕ່ໂຄງກະດູກຢືນໄວ້. ເຮົາກໍຢືນເບິ່ງຢູ່ຈັ່ງຊັ້ນ ເຮົາກໍຢືນເບິ່ງມັນເດ້. ຕອນແລກຕົກໃຈຢ້ານຕາຍ ພາບມັນຫາຍຟຶບ ຮູ້ຈັກບໍ່ລະ? ນີ້ຄືເຮົາຄິດອອກ ເຮົາບໍ່ເຫັນຊື່ໆເດີ. ຟັງດີໆເດີ ຄືເຮົາຄິດອອກພຸ້ນ ຄືເຮົາບໍ່ເຫັນເສີຍໆ. ຕອນແລກໃໝ່ໆນັ້ນນະ ໃໝ່ໆນີ້ເປັນ 20 30 ເທື່ອພຸ້ນເດ້ພວກເຈົ້າ. ບໍ່ແມ່ນເຫັນເທື່ອດຽວ ມາຖາມໃຜເດ້ນີ້. ເອົາຢູ່ຜູ້ດຽວຂະມຸກຂະມຸ້ມຢູ່ຫັ້ນເດ້. ບໍ່ເຂົ້າໃຈຄຳວ່າໃຫ້ຢູ່ໃນຄວາມຮູ້ສຶກແຫ່ງກາຍ ໃຫ້ຮູ້ໃຫ້ເຫັນຊື່ໆ ບໍ່ໄດ້ເຂົ້າໃຈ ໄປຄິດນຳມັນ ແມ່ນບໍ່? ພໍໄດ້ຄິດນຳມັນປຶບ ເປັນຄວາມຮູ້ສຶກຫວາດຫວັ່ນ ສະຫຍົດສະຫຍອງໃນຕົວເອງ. ຕົວນີ້ຫາຍທັນທີເລີຍ ຕົວອັນນີ້ຫາຍວືບທັນທີເລີຍເດ້. ນັ້ນເອີ້ນວ່າມັນເອົາຄວາມຮູ້ສຶກອອກຈາກກາຍແລ້ວ ມັນໄປເປັນມີຄວາມຮູ້ສຶກກັງວົນ ຫຼືຫວັ່ນໄຫວ ຫຼືວິວໆ ໃນອັນນີ້ ໃນຮ່າງກາຍອີກຮ່າງໜຶ່ງນັ້ນ ເປັນຢູ່ເຖິງ 20 30 ຄັ້ງ ຈຶ່ງເລີ່ມເຂົ້າໃຈ. ນັ້ນແຫຼະ ບາດນີ້ເບິ່ງເສີຍໆ ບາດນີ້ເຫັນເສີຍໆເດ້ ບາດນີ້ເປັນຢູ່ບໍ່ເລີກຄືກັນ. ເປັນຢູ່ບໍ່ເລີກ ຈົນເຂົ້າໃຈດີແລ້ວວ່າ ບາດນີ້ຢືນເບິ່ງຊື່ໆ ແຕ່ວ່າຄວາມຮູ້ສຶກຢູ່ນີ້ ຄວາມຮູ້ສຶກຢູ່ນີ້ ຕົວນີ້ກໍເປື່ອຍໄປ ຂອງໂຕເປື່ອຍໄປ ເປື່ອຍໄປ. ບາດນີ້ຄໍຫົວກະໂຫຼກເລີ່ມຫັກລົງ ຫັກລົງປຶບ ກະດູກກະດ້ຽວຕາມໂຕນີ້ ມັນກະຢືນຕົງໆຄືເຮົານັ້ນແຫຼະ. ຄ່ອຍຫັກລົງ ຫັກລົງ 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 ກອງເອາະເຍາະຢູ່ຂີ້ດິນ ແລ້ວກະຄືຈັ່ງມັນວາວອອກໄປເລີຍໄດ້ໄໝ ຈາກທາງທີ່ເຮົາຍ່າງ. ເຮົາກະຢືນຈັ່ງຊັ້ນ ບໍ່ທັນຄິດຫຍັງ ແລ້ວມັນກະກໍ່ຂຶ້ນໃໝ່ ຊ້ຳແລ້ວຊ້ຳອີກ ຊ້ຳແລ້ວຊ້ຳອີກ ກໍ່ຂຶ້ນໃໝ່ ເຮັດໃໝ່ ເປັນໂຕເກົ່ານີ້ແຫຼະ ຂຶ້ນຊ້ຳແລ້ວຊ້ຳອີກ ຊ້ຳແລ້ວຊ້ຳອີກ ຈົນເຂົ້າໃຈວ່າ ນີ້ບອກເອົາ. ຕອນນັ້ນກະບໍ່ຄິດຫຍັງດອກ ມາຄິດຕອນໃໝ່ ວ່າອັນນີ້ບໍ ເອີ້ນວ່າຮູ້ເສີຍໆ ເຫັນເສີຍໆ ສັກແຕ່ວ່າ. ໂອ້ ຄືແບບນີ້ບໍ? ອັນນີ້ບໍຄືເກີດດັບມັ້ງ? ອັນນີ້ກໍຄືອະນິດຈັງອະນັດຕາມັ້ງ? ອັນນີ້ບໍ ສັກແຕ່ວ່າ. ມັນຊິເປັນຄຳຕອບຂອງມັນເອົາເອງໃນນີ້ແໝ. ບໍ່ໄດ້ເກີດຈາກການຄິດ ແຕ່ວ່າມັນເປັນເອົາເອງແໝ. ອັນນີ້ບໍ ອັນນີ້ບໍ ຄືນີ້ ຄືນີ້ ອັນນີ້ບໍ ສັກແຕ່ວ່າ ອັນນີ້ບໍ ເຫັນເສີຍໆ ອັນນີ້ບໍ ຮູ້ເສີຍໆ ອັນນີ້ບໍ ມັນຊິເປັນຂອງມັນເອງເດ້ ບໍ່ແມ່ນເຮົາເວົ້າ. ເຂົ້າໃຈບໍ່ນີ້? ບໍ່ແມ່ນເຮົາເວົ້າ ອັນນີ້ມາເວົ້າໃຫ້ຟັງຊື່ໆ. ນັ້ນແຫຼະ ເປັນແບບນັ້ນ. ເວີຍ ສະໄໝຕອນໃດລະ ແມ່ໃຫຍ່ແຈມ ລາວຢູ່ກັບຫຼວງປູ່ຂາວ ລາວເປັນສອງເທື່ອ ແລ່ນສອງເທື່ອ. ປັດຈຸບັນຄຳແກ້ວນັ້ນແຫຼະ ຕອນລາວໄປຢູ່ກັບຫຼວງປູ່ຂາວ ຢູ່ເຖິງ 4 ປີ ຫຼວງປູ່ຂາວທຳຂອງເພນນັ້ນນະ ອາຣານະໂຍນັ້ນນະ. ລາວກໍເວົ້າແບບດຽວກັນນີ້ແຫຼະ. ຍ່າງເຂົ້າມາ ຍ່າງເຂົ້າມາວ່າຊັ້ນ ມາຮອດຮ່າງແຂນດຽວນີ້ວ່າຊັ້ນ. ຜົມຄ່ອຍເປື່ອຍລົງ ເປື່ອຍລົງ ເປື່ອຍລົງ ເປື່ອຍມາຮອດຫົວແລ້ວ ແຂ້ວກາກຊາກຢູ່ ແຕ່ວ່າໂຕບໍ່ທັນເປື່ອຍລົງເບິດ ເຂົ້າໃຈບໍ່ນີ້? ລະຫວ່າງນີ້ບໍ່ທັນເປື່ອຍລົງເບິດ ແຂ້ວກາກຊາກແລ້ວ ສະຫຍົດສະຫຍອງຕົວເອງແບບ ບຣື້ຍວ່າຊັ້ນ ລະແລ່ນຂຶ້ນສາລາພຸ້ນ. ນັ້ນແຫຼະ ຫຼວງປູ່ຂາວດ່າ ໄດ້ຂອງດີແລ້ວບໍ່ເອົາ ຢ້ານຕາຍຕິເນາະ. ມັນເປັນສະຫຍົດສະຫຍອງ ມັນຫວິວ ມັນວາບເຂົ້າມາໂລດເດ້ ບໍ່ທຳມະດາເດ້. ແລ່ນອອກຈາກທາງຈົງກົມ ມັນກໍມີສຽງຮ້ອງນຳຕົວະ ຄົນມັນຢ້ານເນາະ ມັນກໍເອີໆໆ ໄປນຳຕົວະ ແຕກອອກມາເບິ່ງກັນຕົວະ. ນັ້ນແຫຼະ ເພິ່ນແຕ່ເວົ້າ ເພິ່ນບໍ່ເວົ້າຫຼາຍດອກ ແຕ່ວ່າໄດ້ຂອງດີແລ້ວບໍ່ເອົາເນາະ ຕອນນີ້ເພິ່ນກໍໜີເດ້. ແຕ່ວ່າອີກຜູ້ບຸນເພັງເປັນຜູ້ອະທິບາຍໃຫ້ຟັງ ເຂົ້າໃຈບໍ່ລະ? ຫຼວງພໍ່ຜູ້ບຸນເພັງເປັນຜູ້ອະທິບາຍ ອັນນີ້ຄືແບບນີ້ ຕ້ອງເປັນແບບນີ້ ຕ້ອງເປັນແບບນີ້ນະ. ອາທິດຕໍ່ມາຕ້ອງເປັນອີກເດ້ ເປັນອີກຄືເກົ່າ ເປັນແບບເກົ່າ ແຕ່ວ່າທ່ຽວນີ້ທົນໄດ້ຫຼາຍ ໂດຍໂດນກວ່າເກົ່າຢູ່. ມັນລົງໄປຮອດຫົວເຂົ່າແລ້ວວ່າຊັ້ນ ເກີດຄິດອອກ ຢາກວ່າລະ ແລ່ນອີກ ແຕ່ວ່າບໍ່ແລ່ນເລັວກວ່າເກົ່າ ບໍ່ແລ່ນເລັວຄືເກົ່າ ແລ້ວກໍບໍ່ຮ້ອງ ແຕ່ວ່າສຽວສັນຫຼັງວາບໆ ນັ້ນແຫຼະ ເຂົ້າໃຈວ່າຜີມາຫຼອກ ນັ້ນ. ເພິ່ນກໍບໍ່ປາກ ຫຼວງປູ່ໃຫຍ່ ມີແຕ່ຫຼວງປູ່ນ້ອຍແຫຼະ ເພິ່ນ ຫຼວງປູ່ບຸນເພັງເວົ້າ ເອົາໜ້າ ໃກ້ແລ້ວໜ້າ ໃກ້ແລ້ວໜ້າຢູ່ ກໍບໍ່ຈັກຊິອະທິບາຍວ່າຈັ່ງໃດແລ້ວ. ຖ້າຊິອະທິບາຍລ່ວງໜ້າໄປກ່ອນ ມັນຊິເປັນອຸປາທານ ເຂົ້າໃຈບໍ່ລະ? ຕ້ອງຮູ້ເຫັນເອົາເອງ ເປັນເອົາເອງ ນັ້ນແຫຼະ. ແຕ່ວ່າບາດນີ້ ຕອນເພິ່ນຮູ້ອີກ ຕອນທີສາມ ເພິ່ນບໍ່ໜີ ເພິ່ນເລີ່ມຕັ້ງໄດ້ດີແລ້ວ. ແຕ່ວ່າບາດນີ້ ຄັນໄປຈົດຈ່ອເພັ່ງໂທດຈັບຜິດຄູບາອາຈານ ຢາກວ່ານີ້ ພະອີ່ຫຍັງຊອບອາລົມແຕ່ຜູ້ສາວ ວ່າຢາກໃຫ້ຖາມເຮົາ ຄັນບໍ່ມາຖາມເຮົາ ເລີຍເກີດປະລາມາດຄູບາອາຈານ ເຫັນບໍ່ນີ້? ເພິ່ນເວົ້າກັບຜູ້ສາວນະ ເພິ່ນຊອບອາລົມແຕ່ກັບຜູ້ສາວ ເພິ່ນມາຊອບອາລົມເຈົ້າຂອງ ໝາຍເຖິງໃຈນີ້ດຶງດູດ ຢາກໃຫ້ມາຖາມ ຢາກໃຫ້ມາຖາມເຈົ້າຂອງ ຢາກມາຊອບອາລົມເຈົ້າຂອງນະ ຄວາມໝາຍເພິ່ນນັ້ນນະ. ນ້ອຍໃຈກັບບ້ານ ຫ່າງການປະຕິບັດຢູ່ເປັນ 10 ປີ ແຕ່ວ່າກໍປະຕິບັດຢູ່ ຫັ່ງບໍ່ຄືເກົ່າ ແບບບໍ່ເຂັ້ມຂຸ້ນ ແບບນັ່ງກໍພໍແຕ່ວັບໆແວບໆ ສະຫງົບໝັ້ງ ບໍ່ສະຫງົບໝັ້ງ ຫັ້ນແຫຼະ. ຈົນກວ່າປີໃດລະ ເຮົາຈັ່ງເອົາໄປຝາກໄວ້ນຳຫຼວງປູ່ບວງ ບ້ານຕາດ ຈັກວ່າລະ ນັ້ນແຫຼະ ຈຳບໍ່ໄດ້ລະ ພ.ສ. ໃດກໍດີ ແຕ່ກໍເອົາໄປໄວ້ນຳແມ່ຍ່າຈັນດີ ແມ່ຍ່າຈັນດີກໍຝຶກເອົານັ້ນແຫຼະ ສອນເອົານັ້ນແຫຼະ. ບາດນີ້ເພິ່ນເດີນ ເພິ່ນເລີ່ມໃໝ່ ຈັກບໍ່ລະ? ກໍເລີຍຄືນຶກຂໍຂະມາກຳ ຢາກບໍ່ ນຶກຂໍຂະມາທີ່ເຄີຍໄປຄິດປາມາດ. ບໍ່ແມ່ນຫຼວງປູ່ຂາວດອກ ກໍຊິເປັນຫຼວງປູ່ບຸນເພັງນັ້ນແຫຼະ ວ່າຫຼວງປູເພັງບໍ່ມາສອບອາລົມ ເລີຍນ້ອຍໃຈ ຫຼືຄຽດນັ້ນແຫຼະ ເລີຍເກີດກາຍເປັນແບບນັ້ນນັ້ນແຫຼະ ຈັ່ງວ່າເອົາໄປພຸ້ນ. ແມ່ຍ່າເພິ່ນກໍບອກເດ້ ເຮົາບໍ່ເດີນທາງໄປກໍໄດ້ ແຕ່ວ່າໃຫ້ສຳນຶກດ້ວຍໃຈຂອງເຈົ້າຂອງເອງ ຫັນໜ້າໄປທາງພຸ້ນເອົາໆ ຫັ້ນນາ. ຫຼັງຈາກນັ້ນມາກໍຈິດມີກຳລັງກາຍຢູ່ເດ້ລະ. ເດີນຈົງກົມສອງມື້ສາມມື້ກໍບໍ່ເຊົາ ຈົນວ່າໄດ້ໄປເອີ້ນ ເພິ່ນເຖົ້າ. ບໍ່ແມ່ນເຖົ້າທຳມະດາເດ້ ເຖົ້າລະດັບ 100 ປີພຸ້ນເດ້ພວກເຈົ້າ. ແຕ່ວ່າພວກເຮົາເດີນຈົງກົມບໍ່ສູ້ດອກ. ຕອນເພິ່ນຕາຍໄດ້ 102 ປີ ຕອນນັ້ນກໍຊິຢູ່ຫວ່າງ 98 ຫຼື 99 ຈະອ່ານເບິ່ງແລ້ວ ໄລ່ຍ້ອນຄືນຫຼັງ ກໍເຫັນເປັນຄືເກົ່າ ແຕ່ວ່າຍ່າງຜ່າເລີຍ ຈັກວ່າລະ. ຕົວນັ້ນຄືເກົ່າ ມັນຂຶ້ນມາເໝືອນເດີມ ຍ່າງຜ່າເລີຍ ກໍຜ່ານເລີຍ. ກໍມາດັກທາງນີ້ ດັກລະຫວ່າງທາງຈົງກົມທາງນີ້ ຫົວຈົງກົມ ທ້າຍຈົງກົມ ກໍຍ່າງສວນກັນເລີຍ ກໍບໍ່ເປັນຫຍັງ. ນັ້ນແຫຼະ ຖ້າບໍ່ຄິດອອກບໍ່ເປັນຫຍັງ ມັນເປັນແບບນີ້ນາ ຄວາມໝາຍເພິ່ນ. ຫຼັງຈາກນັ້ນກະຈັ່ງຄືນມາຢູ່ບ້ານດອກ ກະຢູ່ຫັ້ນປີໜຶ່ງຢູ່ ຢູ່ນຳອັນພໍ່ໃຫຍ່ບົວດອກ ຫຼວງຕາບົວວັນຕາດນັ້ນແຫຼະ ອັນເຮົາເອີ້ນແຕ່ອີ່ພໍ່ໃຫຍ່ບົວ ນັ້ນແຫຼະ. ເວລາມັນເປັນ ເຫັນບໍ່ ຍ່າງສອງມື້ສອງຄືນບໍ່ເຊົາເດ້. ຈົນອັນແມ່ຍ່າຈັນດີບອກ ໄປເອີ້ນແມ່ໃຫຍ່ອັນມາກິນເຂົ້າແດ່ວ່າຊັ້ນ ເບິ່ງບໍ່ປະມານອາຍຸເຈົ້າຂອງນາ ຄວາມໝາຍເພິ່ນ ກໍບໍ່ເຊົາເດ້ ເຊົາມາເອົາເອງ ກໍຈັ່ງວ່ານັ້ນ ຍ່າງສອງມື້ສາມມື້ກໍຍ່າງຢູ່ຊັ້ນເດ້ ບໍ່ກິນຫຍັງເດີພວກເຈົ້າເດີ. ເພິ່ນຍ່າງຢູ່ຈັ່ງຊັ້ນ ກໍມີຝຣັ່ງຜູ້ຍິງດອກຜູ້ໜຶ່ງ ຜູ້ນັ້ນນັ່ງເທິງຕໍໄມ້ ນັ່ງຢູ່ສອງມື້ສອງຄືນຄືກັນ ກໍເລີຍ ມັນເຂົ້າຊານເນາະ ແລ້ວແຕ່ມັນຊິເຂົ້າແລ້ວເນາະ. ອອກມາແລ້ວມັນກໍອີ່ມຢູ່ແລ້ວ ມັນບໍ່ຫິວເດ້. ພວກນີ້ກິນອາການປີຕິເດ້ ກິນປີຕິເປັນອາຫານພວກນີ້. ແມ່ໃຫຍ່ນີ້ກໍຄືກັນ ກິນປີຕິເປັນອາຫານ ພວກນີ້ ມັນບໍ່ເມື່ອຍດອກ ຖ້າມັນເປັນເອງແລ້ວ. ສັດທາກໍເປັນສັດທາ ມີກຳລັງກ້າ ເອີ້ນວ່າສັດທາພະລະ. ແລ້ວວິລິຍະຄືຄວາມພຽນ ຄວາມພຽນແຕ່ກີ້ບັງຄັບເນາະ ເຈດຕະນາຢູ່ ເຮັດໄປເຮັດມາແລ້ວບໍ່ໄດ້ບັງຄັບ ມັນເປັນຂອງມັນເອງ ເອີ້ນວ່າວິລິຍະພະລະ ສະຕິພະລະ ສະມາທິພະລະ ປັນຍາພະລະ ເກີດຂຶ້ນຂອງມັນເອງ ເປັນເອງເດີ. ນັ້ນແຫຼະ ເວລາມັນຊິເປັນ ທີ່ຈິງກໍຂຶ້ນຢູ່ກັບເຫດທີ່ເຮົາສ້າງ. ຄົນທີ່ຢູ່ກັບລົມ ຢູ່ກັບປີຕິ ລົມກັບປີຕິນະ ມັນບໍ່ອອກ ມັນກໍເປັນ. ບາງຄົນກໍບໍ່ນີ້ ບໍ່ໄດ້ຄິດເຖິງລົມ ແຕ່ວ່າປີຕິມັນເກີດເລີຍ ເປັນຊານສອງຫັ້ນນະ. ມັນກໍສອງ ກໍສາມ ກໍສອງ ກໍສາມ ໂລ່ງໂປ່ງເບົາ ຈິດເບົາ ກາຍເບົາ. ບາງທີນິມິດຕ່າງໆກໍເກີດຂຶ້ນ ແສງນັ້ນແສງນີ້ ວູບໆວາບໆ ລອຍຕາມຕົນຕາມໂຕ ຕາມຂ້າງຕາມແອວ ມີເບິດ. ແຕ່ວ່າເຮົາບໍ່ສົນໃຈ ຄືເຮົາບໍ່ຄິດອອກຈາກກາຍ ເຂົ້າໃຈບໍ່ນີ້? ເຮົາບໍ່ຄິດອອກຈາກຄວາມຮູ້ສຶກນີ້ເລີຍ ເຖິງຂັ້ນວ່າຄວາມຮູ້ສຶກນີ້ມີ ແຕ່ວ່າເອົາມືໄປຈັບ ຈັບໄດ້ອີ່ຫຼີ ເປັນລູກແກ້ວອີ່ຫຼີນະ ຈັບເປັນແສງ ກະຈັບ ກະຍ່າງໄປ ຍ່າງໄປ ກໍຄວາມຮູ້ສຶກນີ້ຍັງມີເດີ ຟັງດີໆແດ່ເດີ ຄວາມຮູ້ສຶກນີ້ມີເໝືອນເດີມ ຈັບຍ່າງໄປລະປ່ອຍ ປ່ອຍມັນກໍໄປຂອງມັນຄືກັນ ເໝືອນກັບຫິ່ງຫ້ອຍນະ ແຕ່ວ່າບໍ່ແມ່ນຫິ່ງຫ້ອຍ ຈັບກໍຈັບເປັນແສງໄດ້ອີ່ຫຼີນີ້ ກ້ອນສ່ຳໝູ່ນີ້ນະ ສ່ຳໂປ້ມື ສ່ຳນິ້ວກ້ອຍໝູ່ນີ້ກໍມີນະ ເອົາມືໄປລອງ ເອົາກໍລອງໄປນຳຈິງໆ ໄດ້ຈິງໆ ແຕ່ວ່າຕອນນັ້ນບໍ່ຄິດ ຈັກບໍ່ລະ ວ່າປ່ອຍຖິ້ມມັນກໍໄປຂອງມັນເອງ ຈັ່ງຊີ້ກໍມີ ແລ້ວເຮົາບໍ່ໄດ້ສົນໃຈມັນ ເຮົາບໍ່ໄດ້ໄປເຈດຕະນາເຂົ້າກັບນັ້ນເດ້ ແຕ່ວ່າໄປໂດຍມື ໄປໂດຍສັນຍາ ມືໄປໂດຍອັດຕະໂນມັດຫັ້ນນະ ຈັ່ງຊີ້ກໍມີເດີ. ນັ້ນແຫຼະ ພວກເດີນທຸດົງເດີ ພວກເດີນໄປ ຢ່າອອກຈາກລົມຫາຍໃຈໜຶ່ງ ຖ້າຜູ້ຈັບຈຸດອຸນາໂລມ ຫຼື ຊົງຊານ ເອົາອາການປີຕິອັນໃດອັນໜຶ່ງບໍ່ທັນເປັນ ຢ່າອອກຈາກລົມຫາຍໃຈ ເຮັດໄປເຖາະ ຜູ້ເຂົາເປັນແລ້ວເຂົາຮູ້ຈັກຄືດອກ ຜູ້ບໍ່ທັນເປັນຄິດເອົາເດ້ ແຕ່ຜູ້ເປັນແລ້ວຮູ້ຈັກນາ ອັນຄຳເວົ້ານີ້ ຢູ່ໃນຄວາມຮູ້ສຶກດຽວເລີຍ ຜູ້ຢູ່ໃນຄວາມ ສອງກໍສອງເລີຍ ຜູ້ຢູ່ກາງຫົວກໍຢູ່ໄປເລີຍ ບາງຄົນຢູ່ຫຼາຍສ່ວນເດ້ ບາງຄົນມັນຊິເປັນຕໍ່ໆກັນ ລົມຫາຍໃຈນີ້ເປັນຂີດໆຍາວໆນະ ບາງທີມັນກໍເຄື່ອນຂຶ້ນມາກາງຫົວ ເຂົ້າໃຈບໍ່ລະ? ເຂົາກໍຢູ່ໃນຄວາມຮູ້ສຶກກາວຫົວ ລົງສະໝອງ ເຂົາກໍຢູ່ໃນຄວາມຮູ້ສຶກຕົງກາງສະໝອງ ບາງທີກໍເກີດເຫັນຮອດພາບຫົວກະໂຫຼກເຈົ້າຂອງ ເພດານຫົວກະໂຫຼກຫັ້ນນາ ເພດານຫົວກະໂຫຼກ ແຕ່ເຂົາບໍ່ສົນໃຈ ມັນກໍເຄື່ອນລົງມານີ້ ນີ້ ກວ້າງໆເດ້ ບໍ່ໄດ້ແມ່ນຈຸດດຽວແຄບໆ ບໍ່ແມ່ນຕຶດໆ ແຄ່ຢູ່ໃນໜ້າຜາກເຮົາແບບນີ້ ແຕ່ອອກກວ້າງໆ ບາງທີກໍໄຫຼລົງມາລະຫວ່າງໜ້າທ້ອງເຮົາເອງ ກວ້າງໆເໝືອນກັນ ແຕ່ກໍເຂົາກໍຢູ່ກັບແຄ່ເພາະໃນຄວາມຮູ້ສຶກນັ້ນຢ່າງດຽວເດີ ເກີດຫຍັງຂຶ້ນ ຮູ້ຫຍັງ ເຫັນຫຍັງກໍຊ່າງ ຊິບໍ່ສົ່ງຄວາມຄິດອອກໄປ ໄປພິຈາລະນາວ່າຄືຫຍັງ ມາແຕ່ໃສ ເປັນຫຍັງ ບາງທີມີຄົນຍ່າງອອກມາຈາກເຫງົ້າໄມ້ຈັ່ງຊີ້ ກໍບໍ່ໄດ້ສົນໃຈ ຈັກບໍ່ລະ? ນັ້ນແຫຼະ ອຸປະຈາລະ ໝາຍເຖິງວ່າສິ່ງທີ່ອຸບັດຂຶ້ນເພື່ອໃຫ້ຈິດໄມ່ໃຫ້ຕັ້ງໝັ້ນ ໄມ່ໃຫ້ຕັ້ງໝັ້ນ ຖ້າເຮົາຄິດປຶບ ໂຕນີ້ອອກແລ້ວເດ້ນີ້ ຈັກບໍ່ ນີ້ພຸ້ນ ໄປພຸ້ນລະ ນັ້ນແຫຼະ ໂຕນີ້ຊິອອກ ໂຕຄວາມຮູ້ສຶກອອກຈາກກາຍແລ້ວ ເພາະວ່າເຮົາໄປເຈດຕະນາ ຈິດມີທີ່ຕັ້ງ ໄປຕັ້ງນຳຄົນທີ່ຢູ່ໃນເຫງົ້າໄມ້ແລ້ວ ໂຕນ້ອຍກໍມີ ໂຕໃຫຍ່ກໍມີ ແລ້ວແຕ່ມັນຊິເປັນໄປ ມັນຊິເກີດຂຶ້ນຈາກຫຍັງ ເປັນເທວະດາຈິງ ເທວະດາປອມ ຫຼືຈິດເຮົາສ້າງ ກະຊ່າງ ເຮົາບໍ່ສົນໃຈມັນ ບໍ່ໃຫ້ຄ່າ ນັ້ນແຫຼະ ເຮັດໄປເຖາະ ພວກຢູ່ປ່າເດີ ພວກຢູ່ປ່າ ຈຳໄວ້ແດ່ ຢ່າໄປສົນໃຈ ຢ່າໜີອອກຈາກຄວາມຮູ້ສຶກໃນກາຍເຈົ້າຂອງເອງ. ບາງຄົນໃນຄວາມຮູ້ສຶກລົມເປັນຂີດໆຍາວໆກັບອັນນີ້ ນີ້ ມັນຊິເປັນຂີດໆຍາວໆດອກ ເປັນແທ່ງໆກໍວ່າ ເປັນຂີດໆວ່າ ໂອ້ຍ ຈັກຊິວ່າຈັ່ງໃດລະ ມັນກໍບໍ່ແມ່ນຂອງເປັນດຶງມາໄດ້ຄືໄມ້ເນາະ ຈັ່ງຊັ້ນຕົວະ. ນັ້ນແຫຼະ ບາງຄົນກໍຢູ່ນີ້ເລີຍ ບາງຄົນກໍຢູ່ສະເພາະ ນິ່ມນ່ວງເນີບນາບຢູ່ໃນນີ້ໂລດ ຍ່າງໄປເລື້ອຍ ເຄືອໄມ້ຊິລອດ ມັນກໍລອດເອງຂອງມັນດອກ ຊິຍ່າງໄປຊ້າຍ ຊິຍ່າງໄປຂວາ ຊິໂດດລົງຫີນ ຊິປີນຂຶ້ນຜາ ຫຼືຫຍັງກໍແລ້ວ ມັນກໍໄປຂອງມັນດອກ ແຕ່ຄວາມຮູ້ສຶກຢູ່ໃນນີ້ ນັ້ນແຫຼະ ຈັບຕົງນີ້ໄວ້ເລີຍ ຈັບໃນຄວາມຮູ້ສຶກ ຢ່າອອກຈາກກາຍ ກາຍເວທະນາຈິດ ຈິດເວທະນາກາຍ ຢູ່ໃນຄວາມຮູ້ສຶກດຽວ ນັ້ນແຫຼະ ມັນຈັ່ງຊິເປັນ ມັນຊິເຫັນເອົາເອງດອກ ອັນແນວມັນເຫັນ ບໍ່ເຫັນກະຊ່າງຕົວະ ບໍ່ເຫັນຕົວະ ຫັ້ງດີເນາະ ໄອ້ພວກເຫັນເຫັນນີ້ຕິ ມັນຢາກໄປທາງໃໝ່ຫຼາຍກວ່າ ຢາກໄປທີ່ເຂົາວ່າທຳແຕກເປັນບ້າຫັ້ນນາ ມັນບໍ່ແຕກບໍ່ບ້າດອກ ເພາະເຈົ້າຂອງຄິດເອົາເອງ. ພວກຢູ່ຜູ້ດຽວລະວັງເຂົາຈູງໄປເບິ່ງສົມບັດ ເຮົາຢາກໄດ້ເດ້ ຈັກເຂົາໃດເດ້ ຈັກຊິເປັນຂອງຈິງຫຼືຂອງປອມໄມ່ຮູ້ ແຕ່ເຮົາບໍ່ສົນໃຈມັນຊື່ໆ ຄິດຢູ່ດຽວວ່າມາເອົາຫຍັງ ປະຕິບັດເພື່ອໃຫ້ພົ້ນທຸກນິບພານຢ່າງດຽວ ບໍ່ໄດ້ວ່າຊິມາເອົາຊັບສົມບັດ ໂອ້ ຫຼາຍໂພດດອກ ທີ່ແນວຈັ່ງຊັ້ນນະ ເປັນຄືຄົນທຳມະດານີ້ເດ້ ເວລາມານັ້ນ ຄືຄົນທຳມະດາ ທີ່ວ່າ 60 ປີ 60 ກວ່າປີ ຫຼື 70 ປີ ກໍມາໄຫວ້ມາຄຸຍນັ້ນນີ້ນຳເດ້ ເຮົາກໍຄຸຍຄືກັນ ຄຸຍໄປນຳກັນນັ້ນແຫຼະ ຄຸຍໄປຄຸຍມາ ອັນນັ້ນອັນນີ້ກໍໄປ ແລ້ວເຂົາກໍພາໄປເບິ່ງມັນ ເຂົ້າໄປໃນຖ້ຳໃນຜາເດ້ບາດນີ້ ເຫັນນັ້ນເຫັນນີ້ ເຂົາກໍພາໄປເບິ່ງອັນນັ້ນອັນນີ້ ຫຼໍ່ຕາຫຼໍ່ໃຈເດ້ ໃນຖ້ຳທີ່ວ່າມືດນັ້ນ ແຕ່ວ່າເວລາເຂົ້າໄປກັບເຂົາແຈ້ງເດ້ ທັງບໍ່ມີຫຼອດໄຟ ບໍ່ມີແສງໄຟ ເຂົ້າໃຈບໍ່ລະ? ແຈ້ງເຫັນດີໆນີ້ແຫຼະ ອັນເປັນຫີບເປັນຮອຍໝູ່ນັ້ນກໍແກະໃຫ້ເບິ່ງ ເປີດຫີບໃຫ້ເບິ່ງ ຫຼືອັນບາງຢ່າງກໍກອງຢູ່ເດ້ ອັນນີ້ ພະຄຸນເຈົ້າເອົາບໍ່? ອັນຍາເອົາບໍ່? ຜົມຂໍຝາກໄປທຳບຸນສ້າງວັດສ້າງວານຳແດ່ເດ້ ບອກຄືຄົນເຮົາເວົ້ານີ້ເດ້ ນັ້ນແຫຼະ ຢ່າໄປຫຼົງເອົາເດ້ ຕາຍເດ້ ຕາຍອີ່ຫຼີເດີ ທຳມະດາບໍ ຫຼືເປັນບ້າ ນັ້ນແຫຼະ ແລ້ວເຮົາກໍບໍ່ເຄີຍເປັນຈັ່ງຊັ້ນ ເຮົາບໍ່ຢາກໄດ້ເນາະ ກໍບໍ່ໄດ້ວ່າຊິເອົາແລ້ວ ເອົາໃສ່ມືໃສ່ຫຍັງໃຫ້ ໃສ່ຍ່າມໃຫ້ຈັ່ງຊີ້ ກໍເອົາໂຍນຖິ້ມໂລດເນາະ ເອົາມາຫຍັງປະສາງຊີ້ ກິນກັບເຂົ້າກໍບໍ່ໄດ້ ວ່າຈັ່ງຊີ້ໂລດເດ້ ບໍ່ພໍແລ້ວຄາບເຂົ້າດອກ ກໍວ່າຈັ່ງຊີ້ກໍວ່າເດ້ ເຮົາບໍ່ມັກຈັ່ງຊີ້ຢູ່ແລ້ວ ນັ້ນແຫຼະ ເປັນເຄື່ອງທົດສອບທົດລອງຕົວະ ວ່າເຮົາຊິມີຄວາມໂລບບໍ່ ວ່າເຮົາຊິຢາກໄດ້ນັ້ນນີ້ບໍ່ນະ ຈັ່ງຊັ້ນ ຢ່າໄປສົນໃຈມັນເຖາະ ແຕ່ວ່າຕອນເວົ້າໄປກໍເວົ້າໄປເດ້ ຄືເຮົາບໍ່ເຮັດຫຍັງນີ້ແຫຼະ ຄືເຮົາບໍ່ ບໍ່ມີ ລົມກໍບໍ່ໄດ້ຈັບ ຄວາມຮູ້ສຶກກໍບໍ່ມີ ແຕ່ວ່າໄປນຳເຂົາ ຮູ້ຈັກບໍ່? ເວົ້າກັນໄປດີໆນີ້ແຫຼະ. ແຕ່ວ່າໂຕຮູ້ໜຶ່ງມັນຊິມີຢູ່ດອກ ຄືໂຕເຮົາ ໂຕຮູ້ອັນທີ່ວ່າ ກໍບໍ່ຮູ້ດອກວ່າຜູ້ນັ້ນເປັນຜີ ຫຼືເປັນພູມເທວະດາ ລຸກຂະເທວະດາ ຫຼືອີ່ຫຍັງ ເຂົາເອີ້ນຫຍັງ ບັງບົດບັງເບັດຫຍັງຫັ້ນນະ. ເຂົາບໍ່ໄດ້ສົນໃຈດອກ ເຂົາກໍໄປ ຮູ້ຈັກບໍ່ລະ? ແຕ່ເຮົາຮູ້ໃນສຳນຶກສຳນຽກຂອງເຮົາເອງວ່າເຮົາບໍ່ໄດ້ມາຫຍັງ ເຮົາມາຫາປະສົບການ ຫຼືວ່າເຮົາມາຫາທຳຕ່າງຫາກ. ທັງເບິດທັງມວນຄືມອບລົງໃນພະນິບພານ ເຂົ້າໃຈບໍ່ລະ? ມັນມີຢູ່ສ່ຳນີ້ນະ ມັນເລີຍບໍ່ສົນໃຈວ່າຊິໄປເອົາແນວຈັ່ງຊັ້ນ. ໄວ້ເຂົ້າດູເດ້ລະ ໂອ້ຍ ແບບ 20 30 ເທື່ອແລ້ວ ແນວຈັ່ງຊັ້ນ ມີເບິດນັ້ນແຫຼະ ທີ່ເຂົາພາອັນນັ້ນອັນນີ້. ສ່ຳຊິເອົາແນວຈັ່ງຊັ້ນ ໂອ້ຍ ມັນບໍ່ໄດ້ເອົາດອກ ມັນຕາຍກ່ອນ. ບໍ່ຫາເທົ່າໄກກໍໄດ້ ເຮົາເດີນຈົງກົມຢູ່ແຖວນີ້ ເຮົາກໍຈັບຖິ້ມໄວ້ຢູ່ກໍມີ ຈັບແລ້ວມັນໂຍນລົງໄວ້ໃນດິນນະ ມັນກໍເບິດແສງເດ້ ຕົກລົງດິນເບິດແສງເດ້. ຈັບມາຈັ່ງຊີ້ກໍວາງໄວ້ຈັ່ງຊີ້ເບິດແສງໂລດ ເດີນໄປນີ້ ຕໍໄມ້ກໍວາງໄວ້ ໄວ້ຕໍໄມ້ ເບິດແສງເດ້. ແລ້ວກໍເອົາວາງໄວ້ນຳດິນເບິດແສງເດ້. ເປັນຈັ່ງຊັ້ນ ກໍຄືລູກແກ້ວທຳມະດາລະ ຍັງເປັນແສງໆຢູ່ເດ້. ສີອອກເຫຼືອງນ້ຳເຜິ້ງ ແຕ່ມີແສງງາມໆ ແດງຊົມພູມັ້ງ ຂາວໃສປະກາຍພຶກມັ້ງນະ ຂຽວ ຂຽວປະກາຍເດ້ ຂຽວງາມໆ ຈັ່ງຊີ້ນະ. ຈັບໄວ້ ຈັບໄວ້ກໍຖິ້ມໄວ້ຊື່ໆ ແຕ່ກີ້ກໍເກັບໄວ້ໃສ່ຈານກະຫຼອກກະແຫຼໄວ້ ທໍ່ນີ້ແຫຼະ ທໍ່ກ້ອຍແດ່ ທໍ່ໂປ້ມືແດ່. ແຕ່ກີ້ຜູ້ນັ້ນນີ້ມາຫາ ກໍໂຍນໃຫ້ເຂົາຊື່ໆນັ້ນແຫຼະ ໄປມາ ໂອ້ ມັນຊິເປັນບ້ານຳແນວອັນນີ້ຄົນນີ້ນໍວ່າ. ແຄ່ວ່າໃຫ້ພິສູດວ່າອັນນີ້ມັນມີຢູ່ຊື່ໆ ເອົາໄປມາເປັນຂອງຂັງສັກສິດໄປ. ກໍເລີຍຟາດຖິ້ມຢ່າງດຽວ ບາດນີ້ບໍ່ເອົາ ເລີຍຟາດຖິ້ມ. ແຕ່ເອົາໄວ້ໃຫ້ຄົນເບິ່ງຢູ່ດອກ ໃຫຍ່ເຕີບຢູ່ ສ່ຳໂປຣຕີນຢູ່. ມີສີໃສໆແດ່ ມີສີໃດແດ່ລະ ດຳໆແດ່ ດຳໃສ ຂາວໃສ ຈັ່ງຊີ້ນະ. ນັ້ນແຫຼະ ເອົາໄວ້ເບິ່ງຊື່ໆ ແຕ່ວ່າມັນກໍບໍ່ຕ່າງກັນຈາກລູກແກ້ວຕາແມວ ບໍ່ວິເສດ ບໍ່ເສກຫຍັງໃຫ້ໃຜໄດ້. ຖ້າມັນເສກໄດ້ ໂອ້ຍ ເຮົາໄປຢູ່ຈັ່ງຊີ້ແລ້ວ ເຮົາກໍຊິເສກເອົາແມ່ງເບິດນັ້ນລະເນາະ. ເອົາ ມຶງເສກທອງຄຳໃຫ້ກູດູນີ້ ກູຊິສ້າງຖະໜົນໃນປະເທດນີ້ເປັນຖະໜົນທອງຄຳ ຖ້າມັນເສກໄດ້ເນາະ. ກູຊິບໍ່ໃຫ້ຜູ້ໃດເປັນໜີ້ເລີຍໃນປະເທດນີ້ ກູຊິບໍ່ໃຫ້ຜູ້ໃດທຸກເລີຍໃນປະເທດນີ້ ກູໃຫ້ມີສະເໝີກັນເນາະ. ພຸ້ນແລ້ວ ຖ້າມັນເສກໄດ້ວ່າ ຄວາມຄິດ ຖ້າວ່າລູກແກ້ວດົນບັນດານໄດ້ນາ ດົນບັນດານຫາແມງທຸບລອງເບິ່ງ ແລ້ວກໍແຕກຄືກັນລະກັບລູກແກ້ວຕາແມວ. ເອົາມາທຸບເບິ່ງກໍທຸບພໍແຮງແລ້ວເດ້ ແຕກຄືກັນ. ຈັ່ງຊັ້ນແຫຼະ ຈັ່ງວ່າບໍ່ມີຫຍັງສັກສິດ ບໍ່ມີຫຍັງດົນບັນດານ ພວກເຮົາຢ່າໄປຫາງົມງາຍກັບແນວຈັ່ງຊັ້ນ. ພວກທຸດົງໄປນັ້ນມັກພໍ້ຢູ່ດອກ ແນວຈັ່ງຊັ້ນ. ແຕ່ເຫັນກໍເຫັນເປັນຄົນທຳມະດານີ້ແຫຼະ ບໍ່ໄດ້ເຫັນແບບໃສ່ຊະດາມາ ຫຼືວ່າຮູບຮ່າງກາຍເປັນໂປ່ງແສງເປັນນັ້ນນີ້ດອກ ມັນຄົນລະລະດັບກັນ. ແຕ່ເຮົາໄປນຳດິນນຳທາງນີ້ ຈັກວ່າໄປນຳພູນຳຜານີ້ນະ. ນັ້ນແຫຼະ ອັນນັ້ນພວກໂປ່ງແສງກໍຍັງຫາກດອກ ພວກເຂົ້າຊານສີ່ເຫັນພວກຈັ່ງຊັ້ນ ເພາະມັນເປັນເອົາເອງດອກ ຈັກຊິວ່າເຂົ້າຫຼືບໍ່ເຂົ້າລະ ແຕ່ວ່າເວລາມັນເປັນຈັ່ງຊັ້ນ ມັນຊິໄປທາງໂປ່ງແສງ. ບາດນີ້ເຮັດໃຫ້ເປັນຫຍາບ ຫຍາບໆກວ່ານີ້ໄດ້ບໍ່ ກໍໄດ້ຢູ່ນະ. ຫຼືພວກພົມທັງຫຼາຍຈັ່ງຊີ້ນະ ລັກສະນະນັ້ນ. ຊິເວົ້າໄປຫຍັງດອກ ອັນພໍກຳການີ້ລະ ໄປກໍເລີຍ ຮອດບໍ່ກຳກາຊ້ຳນະ ເນາະ. ຕາສິນ ຄືຕາສິນນີ້ແຫຼະ ບໍ່ທັນຮູ້ຈັກຫຍັງດອກ. ຕາສິນກໍເຫັນ ຖ້າຊິເວົ້າເລື່ອງຕາສິນເຫັນນັ້ນ ເລີ່ມສະຫງົບນິ່ງເຂົ້າ ນິ່ງເຂົ້າ ເປັນພະພຸດທະຮູບລອຍວາບມາເດ້ບາດນີ້. ຕາສິນນັ້ນເດ້ ເຫັນວ່າ ມັນແມ່ນບໍ່ນໍຊັ້ນ ແຄ່ນັ້ນເດ້ ໄປຄິດສ່ຳນັ້ນເດ້ ໄປມືນຕາເບິ່ງມັນກໍຫາຍຕົວະ. ນັ້ນແຫຼະວ່າມັນຊິເປັນ ເຫັນບໍ່ລະ ມືນຕາເບິ່ງບໍ່ເຫັນ ສອງສາມເທື່ອຢູ່ດອກ ວາບໆມານັ້ນນະ ແຈ້ງໄປເບິດໂລກອັນນັ້ນແຫຼະ. ບູ້ຍ ມັນບໍ່ແຈ້ງທຳມະດາເດ້. ເຫຼືອງອາລ່າມງາມ ບໍ່ໄດ້ແສບຕາເດີ. ພະອອກແສງກໍບໍ່ແມ່ນວ່າແສງເຂົ້າມາຫາຕາເຮົາເດ້. ແຈ້ງໄປເບິດຈັກກະວານນີ້ແຫຼະປະ ແຕ່ວ່າເຫຼືອແຕ່ພະອົງໂລງຢູ່ນັ້ນແຫຼະ. ນັ້ນແຫຼ້ວ ເທົ່ານັ້ນແຫຼ້ວ ຫາຍປັບ. ກໍຍັງວ່າຢ່າອອກ ຢ່າອອກ ກໍຍັງວ່າຢູ່ສອງສາມເທື່ອ. ບາດນີ້ເລີຍບໍ່ເຫັນຫຍັງ ເຫັນແຕ່ຜີນັ້ນແຫຼະ. ມັນຈະເຫັນ ມັນຢາກເຫັນ ນັ່ງນຶກໃຫ້ມັນເຫັນເດ້ບາດນີ້ ຈຳພາບເກົ່າ ເຫັນບໍ່ນະ? ຈັ່ງຊັ້ນດອກ ມັນບໍ່ເປັນ ມັນຊິເປັນໃຫ້ມັນເປັນເອົາເອງ. ຖືກດ່າຊຸມື້ເດີ ຕາສິນ ແຕ່ເກັ່ງຢູ່ເດ້ ຂັບລົດ ບໍ່ແມ່ນພາວະນາເກັ່ງເດ້ ຂັບລົດ ນັ້ນແຫຼະ. ແຕ່ເວລາເປັນ ມັນເປັນເອົາເອງ ເຮົາມີໜ້າທີ່ຮູ້ ດູເສີຍໆ ຮູ້ເສີຍໆ ເຫັນເສີຍໆ ສັກແຕ່ວ່າ ກໍວ່າໄປ. ພວກນຳປ່ານຳດົງ ນຳຖ້ຳນຳຜານຳພູເດີ ຢ່າໜີອອກຈາກກາຍ. ຖ້າພວກທ່ານທັງຫຼາຍໜີອອກຈາກກາຍເມື່ອໄຫຼ່ ພວກທ່ານທັງຫຼາຍກໍແຄ່ຍ້າຍທີ່ທຸກເທົ່ານັ້ນ ຍ້າຍທີ່ທຸກ ຍ້າຍພົບໃໝ່ ຍ້າຍທີ່ເກີດໃໝ່ເດີ. ພວກເຈົ້າເອົາຄວາມຄິດຂອງພວກເຈົ້າໄປຄາດຄະເນຫາເລື່ອງນັ້ນເລື່ອງນີ້ ໄປດົ້ນເດົາອັນນັ້ນອັນນີ້ເດ້. ໄປມີຄວາມຫວັງ ໄປຕັ້ງຫວັງວ່າຕ້ອງຢ່າງນັ້ນ ຕ້ອງຢ່າງນີ້. ມັນບໍ່ແມ່ນພາວະນາລະ ອັນນັ້ນ ມັນແຄ່ຍ້າຍທີ່ທຸກ. ຢ່າໜີອອກຈາກກາຍ ຖ້າໜີອອກຈາກກາຍເມື່ອໄຫຼ່ ມັນກໍແຄ່ຍ້າຍທີ່ທຸກເດີ. ຊິຢູ່ໃນຖ້ຳກໍຕ້ອງຢູ່ໃນລົມຫາຍໃຈ ຫຼື ຄວາມຮູ້ສຶກໃນກາຍ. ຊິຢູ່ຕາມປ່າໄມ້ ຍ່າງໄປກໍຕ້ອງລົມຫາຍໃຈ ຫຼື ຄວາມຮູ້ສຶກໃນກາຍ ຕ້ອງເວົ້າໄວ້ສອງລະດັບ. ບາງຄົນເຂົາວ່າໄດ້ມີຄວາມຮູ້ສຶກໃນກາຍໄດ້ ໝາຍເຖິງອຸນາໂລມ ຫຼື ປີຕິບໍ່ເກີດ ຈັບບໍ່ທັນໄດ້ ກໍເລີຍວ່າຢູ່ກັບລົມ. ໂອ້ຍ ຍ່າງກັບລົມຫາຍໃຈກໍໄດ້ເດ້ ດຽວນີ້ມັນບໍ່ແມ່ນວ່າບໍ່ໄດ້ເດ້. ຈັ່ງຊັ້ນ ແຕ່ວ່າຜູ້ເພິ່ນຝຶກເປັນແລ້ວ ຜູ້ເພິ່ນເປັນແລ້ວ ຄືມັນບໍ່ໄດ້ເຮັດຫຍັງອີກດອກນັ້ນ ບໍ່ໄດ້ຢູ່ກັບລົມ ບໍ່ໄດ້ຢູ່ກັບຄວາມຮູ້ສຶກໃນກາຍດອກ ມັນມີແຕ່ຮູ້ຢ່າງດຽວ. ຢ່າເພິ່ງໄປໂດດໃສ່ໝ່ອງຫັ້ນເດ້. ເປັນບ້າເດ້ອັນນັ້ນ. ຮູ້ໝົດ ບໍ່ແມ່ນ ມັນຕ້ອງໝົດຮູ້. ໝົດຮູ້ນັ້ນແຫຼະ ຈຶ່ງຈະຮູ້ທັງໝົດ. ຜູ້ຢູ່ເໜືອກຳເທົ່ານັ້ນເດ້ ຈັ່ງຊິເວົ້າເລື່ອງກຳໄດ້ຖືກຕ້ອງ ເຂົ້າໃຈບໍ່ລະ? ຈັ່ງຊັ້ນແຫຼະ. ນັ້ນແຫຼະ ຈຶ່ງບອກວ່າ ຄຳວ່າສະມະຖະ ອັນນີ້ ທຳໃຫ້ຈິດວ່າງ ວ່າງປາສະຈາກຄວາມຄິດນຶກ ຈາກຮູບ ຈາກລົດ ຈາກກິ່ນ ຈາກສຽງ ຈາກສິ່ງທີ່ເຫັນ ຈາກສິ່ງທີ່ໄດ້ຍິນ ຈາກຈະມູກທີ່ໄດ້ກິ່ນສາກ່ອນ. ຖ້າມັນວ່າງເລື້ອຍໆໆ ວິປັດສະນາທຳໃຫ້ວ່າງຈາກຈິດ. ຄືມັນບໍ່ຄິດ ແມ້ນຈະມີຄວາມຄິດ ແຕ່ໄມ່ໄຫຼໄປຈາກສິ່ງທີ່ຄິດ. ມັນເປັນເລີຍວ່າມັນເປັນໝວດເປັນກອງຂອງມັນເອງ ຮຽກວ່າສັງຂາລະຂັນ ມັນເປັນຂອງມັນເຊັ່ນນັ້ນ. ອັນຕົວຮູ້ມັນຮູ້ ມັນກໍແຍກຂອງມັນເອງດອກ ເຮົາບໍ່ໄດ້ເປັນຜູ້ແຍກດອກ. ເຮົາມີໜ້າທີ່ຢູ່ກັບລົມຫາຍໃຈ ຫຼືກັບອຸນາໂລມແຫຼະ ສົງສານເຮົາເອງນັ້ນແຫຼະ. ເຮົາບໍ່ໄດ້ໄປແຍກດອກ ມັນຊິເປັນເອົາເອງດອກ ເຂົ້າໃຈບໍ່ນີ້? ຈິດມັນເປັນເອງດອກນັ້ນນາ. ນັ້ນແຫຼະ ໃຜຈັບຄວາມຮູ້ສຶກໃນກາຍໄດ້ແລ້ວ ແມ້ນຄວາມຄິດຈະມີຢູ່ ປ່ອຍໄປເລີຍ. ເຂົ້າໃຈບໍ່ນີ້? ບໍ່ໄດ້ໄປຫ້າມຄວາມຄິດ ບໍ່ໄດ້ໄປຂົ່ມຄວາມຄິດ. ແຕ່ວ່າຖ້າຄວາມຮູ້ສຶກຫາຍ ໃຫ້ກັບມາລົມໃໝ່ ບໍ່ໄດ້ໄປຄຸມຄືເກົ່າ ກັບມາລົມໃໝ່ ມາຕັ້ງໃໝ່ ທຳຢູ່ເຊັ່ນນັ້ນ ທຳມາກທຳບ່ອຍ ໄດ້ຊິນເອງ ຮູ້ຈັກເອງ. ຄຳວ່າປ່ອຍວາງ ເຮົາກໍບໍ່ໄດ້ເປັນຜູ້ປ່ອຍ. ເຮົາບໍ່ໄດ້ເປັນຜູ້ວ່າ "ฉัນປ່ອຍວາງໝົດແລ້ວ" ມາແມ່ນຊັ້ນເດ້. ມັນເປັນເອົາເອງ. ຄືຈັ່ງເຄີຍເວົ້າທຽບໄວ້ຢູ່ ຄົນທີ່ປ່ອຍວາງຈິງໆ ຕ້ອງໄມ່ນຳສິ່ງທີ່ຮູ້ທີ່ເຫັນເຂົ້າມາຄິດ ຖ້າຍັງຄິດ ຄືຍັງໄມ່ປ່ອຍ ເຂົ້າໃຈບໍ່ລະ? ຢ່າມາເວົ້າເອົາຄຳຢອດມັນເດ້ ໃຫ້ມັນເປັນເອົາເອງເດ້. ມື້ນີ້ອັດເຂັ້ມຂຸ້ນແຮງມື້ນີ້ ເຂົ້າໃຈບໍ່ລະ? ເຂັ້ມຂຸ້ນແລ້ວເດ້ນີ້. ອອກຍ່າງນຳດົງນຳປ່າເດີ. ນັ່ງບໍ່ແມ່ນໄປນັ່ງຄິດເຖິງເລື່ອງນັ້ນເລື່ອງນີ້ ເຊິ່ງເລິງຢູ່ວ່າ ໂອ້ ມີແຕ່ທຸກກັບທຸກເດ້ນັ້ນນະ ມັນໄປນັ່ງເອົາທຸກໃໝ່ເດ້ເນາະ. ນັ່ງຄິດ ໂອ້ຍ ຍາມໃດກູຊິສະຫງົບວະ? ມັນຊິສະຫງົບຫາ ມັນບໍ່ນັ່ງຄິດເອົາຢູ່ຫັ້ນ. ຊິບອກແລ້ວຕົວະວ່າ ຄວາມທີ່ ຢ່າໄປຕັ້ງຄວາມຫວັງເອົາໄວ້ ຢ່າໄປຕັ້ງຈຸດໝາຍ ຢ່າໄປຕັ້ງຄວາມຫວັງວ່າຢາກສະຫງົບ ຍັງບໍ່ຕ້ອງ. ໃຫ້ເປັນຜູ້ມີສະຕິຮູ້ຢູ່ໃນຄວາມຮູ້ສຶກ ໂດຍລົມຫາຍໃຈມັ່ງ ໂດຍອຸນາໂລມມັ່ງ ກໍວ່າໄປ. ແຄ່ນີ້ ຢ່າໄປຕັ້ງວ່າສະຫງົບຕ້ອງແບບນັ້ນ ສະຫງົບຕ້ອງແບບນີ້ ມັນຢູ່ໃນອະດີດພຸ້ນເດ້ ສະຫງົບແບບນັ້ນແບບນີ້. ອະດີດຈາກການໄດ້ຍິນໄດ້ຟັງຈົດຈຳ ຫຼືຄົນທີ່ເຄີຍສະຫງົບແລ້ວ ກໍໄປຈຳເອົາຄວາມສະຫງົບທີ່ມັນເຄີຍເປັນ ແມ່ນບໍ່ລະ? ນັ້ນແລ້ວ ຖ້າສະຫງົບຕ້ອງໄມ່ຄິດ ຖ້າຄິດໄມ່ໃຊ່ສະຫງົບ ຖ້າສະຫງົບໄມ່ໃຊ່ປ່ອຍວາງ ໄອ້ນັ້ນ ຖ້າຄິດໄມ່ໃຊ່ປ່ອຍ ຖ້າປ່ອຍຕ້ອງໄມ່ຄິດ ເຂົ້າໃຈບໍ່? ແຕ່ວ່າມັນກໍຮູ້ຢູ່ຂອງມັນທັງນັ້ນ ນັ້ນແຫຼະ ມັນມີຢູ່ຜູ້ເຂົາເປັນນັ້ນນະ ບໍ່ໄດ້ ຜູ້ເຂົາເປັນ ເປັນໜຶ່ງ ເປັນສອງ ເປັນສາມ ເຂົາມີສະຕິຮູ້ ເບິ່ງເດີ ເຂົາກໍຢູ່ກັບຄວາມຮູ້ສຶກໃນກາຍຂອງເຂົາຢູ່ທີແລກ ຢູ່ໄປຢູ່ໄປນີ້ ມັນຊິຕັດອອກຈາກຄວາມຮັບຮູ້ທາງໂລກນີ້ແໝ ເຂົາບໍ່ຮູ້ເມື່ອໃດ ກາຍເຂົານີ້ໄປແລ້ວ ແຕ່ວ່າມັນຮູ້ຢູ່ ແຕ່ວ່າມັນຮູ້ຢູ່ ຮູ້ເຫັນນັ້ນເຫັນນີ້ຫຼາຍອັນ ແຕ່ວ່າມັນບໍ່ນຳສິ່ງທີ່ເຫັນມາຄິດເດ້ ແຕ່ວ່າມັນຮູ້ເບິດລະວ່າມັນເກີດຫຍັງຂຶ້ນ ດັບຫຍັງ ເກີດຫຍັງ ເກີດດັບເປັນແບບໃດແບບໃດ. ເຂົາຖາມວ່າອັນນີ້ມັນຄືຫຍັງນະ ມັນບໍ່ມີຄຳຕອບ ຈັກບໍ່ລະ? ຮຽກວ່າວິກຂຳພະນະນິເພທິກະ ໝາຍເຖິງນິບພານຊົ່ວຂະນະ. ພະອະລະຫັນເພິ່ນຢູ່ແບບນີ້ແຫຼະ ແຕ່ວ່າເຈົ້າຢູ່ໄດ້ຊົ່ວຂະນະ ເຈົ້າເປັນແບບນີ້ ຮູ້ຢູ່ຊື່ໆ ຮູ້ຢູ່ເສີຍໆ ຮູ້ແບບບໍ່ມີອາລົມຄວາມຮູ້ສຶກອີ່ຫຍັງເລີຍ ແຕ່ວ່າຮູ້ຢູ່ນີ້ນະ. ເລີຍຖາມວ່າເປັນໄດ້ຈັກຊົ່ວໂມງ 2-3 ຊົ່ວໂມງກໍບໍ່ຈັກແນ່ ມີແຕ່ຄາດຄະເນເອົາ ຈາກເວລາເທົ່ານັ້ນເຖິງເວລາເທົ່ານີ້ ບາງຄົນກໍຢູ່ໄດ້ເທົ່າໃດ 8 ຊົ່ວໂມງກໍມີ ຜູ້ນີ້ຢູ່ຫວ່າງ 4 ຊົ່ວໂມງວ່າຊັ້ນ ແຕ່ວ່າຄືນັ່ງຄາວດຽວນີ້ເດ້ ນັ້ນວ່າເດ້ ຄືນັ່ງຄາວດຽວນັ້ນແຫຼະ ກໍຈິງ ມັນເໝືອນກັບວ່າເຮົາຢຸດເວລາ ເພາະໄມ່ມີອະດີດ ໄມ່ມີອະນາຄົດ ເຂົ້າໃຈບໍ່ນີ້? ອະດີດອະນາຄົດເກີດບໍ່ໄດ້ແລ້ວ ນີ້ເປັນປັດຈຸບັນ ມັນເປັນແບບນີ້ ມັນເໝືອນ ກໍເລີຍປຽບທຽບວ່າເໝືອນກັບເວລາທັງເບິດນີ້ຢຸດລົງ ຮູ້ຈັກບໍ່ນີ້? ບໍ່ມີການໄປ ຄິດອອກ ບໍ່ມີການມາ ຄິດເຂົ້າ ບໍ່ມີອີ່ຫຍັງ ບໍ່ມີເລີຍ ເໝືອນກັບການຢຸດເວລາ. ນີ້ແຫຼະເພິ່ນວ່າອາກາລິໂກກໍດີຊັ້ນດອກ ບໍ່ມີການ ບໍ່ມີເວລາຊັ້ນດອກ ມີແຕ່ສະຕິຮູ້ຢູ່ກັບສິ່ງນັ້ນແຫຼະ. ກໍເລີຍວ່າ ເອົ້າ ນິບພານຊົ່ວຂະນະເປັນຈັ່ງຊັ້ນແຫຼະ ກໍເລີຍວ່າໄປຈັ່ງຊີ້ລະ. ແຕ່ກໍຈິງເດ້ລະ ມັນເປັນແບບນັ້ນແຫຼະ. ຄວາມຮູ້ສຶກທາງກາຍ ທັງເຈັບ ທັງປວດ ທັງຫິວ ທັງຮ້ອນ ທັງໜາວ ບໍ່ມີ ແຕ່ວ່າມັນຮູ້ວ່າກາຍມັນຢູ່ແບບນີ້ຢູ່. ມັນເປັນອັນຮູ້ອອກມານີ້ແໝ ໂອ້ຍ ຊິວ່າຈັ່ງໃດເວີຍເນາະ. ຂອງມັນບໍ່ແມ່ນທ່ອນໄມ້ ພໍຊິດຶງມາໃຫ້ເບິ່ງໄດ້ແໝ. ຖ້າຊາກຄວາກມາໄດ້ ຈັ່ງວ່າຊິຟາດຫົວຜູ້ນັ້ນຜູ້ນີ້ໄດ້ຢູ່. ມັນຢູ່ຕ່າງຫາກ ກາຍກໍເຫັນ ແຕ່ວ່າບໍ່ມີຄວາມຮູ້ສຶກໃນກາຍ. ຕ່າງໆນານາສາລະພັດທີ່ເປັນຂອງທິບກໍເຫັນ ຮູ້ຈັກບໍ່ລະນີ້? ພວກນີ້ເຄີຍເປັນວ່ານັ້ນນະ ພວກແມ່ຊີເຖົ້ານີ້ ເຄີຍເປັນຄືເຂົາບໍ່? ເປັນໃຫ້ແດ່ເດີ ຈັກເທື່ອແດ່ເດີ. ບໍ່ເປັນຕາແນມນັ້ນແນວ ເອົາຫຼາຍໆ ບໍ່ແມ່ນແບບນີ້ເດ້. ສົມມຸດວ່າມັນຈະເປັນແນວນີ້ ຈັກວ່ານັ້ນ ເບິ່ງໄດ້ອີຫ່າໜຶ່ງ ຄືວ່າ ມັນຈະເປັນແນວນີ້ ບໍ່ເອົາເດ້ ເປັນແນວນີ້. ນັ້ນແຫຼະ ໃຫ້ມັນເປັນ ໃຫ້ເປັນ ໃຫ້ເບິ່ງຈັກເທື່ອແດ່. ມັນເປັນເທື່ອໜຶ່ງແລ້ວ ມັນກໍໄປເອງດອກ. ບາດນີ້ເຮົາຊິເຂົ້າໃຈດອກ ອໍ ກູມີໜ້າທີ່ຮູ້ຢູ່ກັບລົມມັ້ງ ກູມີໜ້າທີ່ຢູ່ໃນອຸນາໂລມມັ້ງ ມີໜ້າທີ່ຢູ່ເໜືອບໜ້າບົນຫົວມັ້ງ ຄວາມຮູ້ສຶກໃນກາຍມັ້ງ ບໍ່ມີແນວອື່ນອີກ ເຮັດສ່ຳນີ້. ກໍຊິຕາຍມັນໄປຂອງມັນເອງດອກ ອັນຕະເພິ່ນໄປ. ພາວະນາຕ້ອງບໍ່ຫ່ວງນິບພານ ບໍ່ຕ້ອງໄປຫ່ວງມັນດອກ. ມັນບໍ່ມີໂຕ ມັນບໍ່ມີຕົນ ມັນບໍ່ມີຈຸດໝາຍ ບໍ່ມີທີ່ໄປ ມັນບໍ່ມີທີ່ມາເດ້. ມັນບໍ່ມີອະດີດ ແລະ ອະນາຄົດອີ່ຫຍັງຂອງມັນດອກ. ເຮົາມີໜ້າທີ່ລົມຢ່າງດຽວມັ້ງ ຄວາມຮູ້ສຶກໃນກາຍມັ້ງ ແລ້ວແຕ່ ເອົາອັນໃດອັນໜຶ່ງເປັນວິຫາລະທຳ ຢ່າງທີ່ວ່ານະ ເຮົາເວົ້າຢູ່ສອງຢ່າງເທົ່ານັ້ນແຫຼະ ລົມນີ້ກັບອາການປີຕິຢູ່ໃນນີ້ ສ່ວນມັນຊິເຄື່ອນໄປກໍຮູ້ສຶກໃນກາຍນີ້ ເອົາຢູ່ແຄ່ນີ້ແຫຼະ. ບາດຊິຕາຍມັນເປັນເອົາເອງດອກ. ມັນຊິລືມຄາຍແຫ່ງຄວາມເຈັບປວດເອງດອກ. ນັ້ນແຫຼະ ອານິສົງຂອງການຊົງຊານ ໂອ້ ຫຼາຍຢ່າງເດີ. ຊິຕັດຄວາມເຈັບປວດຂອງມັນເອງດອກ. ຄົນເຮົາກ່ອນຊິຕາຍມັນເຈັບປວດຢູ່ເດ້. ແຕ່ວ່າບຸກຄົນຜູ້ຝຶກດີແລ້ວນະ ມັນຊິຕັດຂອງມັນເອງ ມັນຊິຮູ້ຂອງມັນເອງ ເຫັນຢູ່ດີໆ ກະແນວກະແນວກໍເຫັນນີ້ ຮູ້ໜ້າໄປຂອງມັນເອງ ອັນຕົວນັ້ນ. ຈັກຊິໄປໃສລະ ມັນກໍບໍ່ມີໝ່ອງໄປ ບໍ່ມີໝ່ອງມາ ມັນກໍຮູ້ຢູ່ຫັ້ນແຫຼະ. ລັກສະນະນັ້ນ. ຈະເນັ້ນຢ້ຳເດີ ພວກເດີນປ່າເດີນດົງຢູ່ ຢ່າໄປສົນໃຈ ຈົ່ງໄປຄິດຫານັ້ນຫານີ້ດອກ. ສຽງນົກ ສຽງຫຍັງກໍຊ່າງ ໃຫ້ມັນຮູ້ວ່າສຽງນົກ ມັນຮູ້ໂດຍສັນຍາ ຮູ້ໂດຍຄວາມຈຳຂອງມັນເອງຢູ່ດອກ ເຂົ້າໃຈບໍ່ລະ? ເຖິງແມ່ນວ່ານົກບາງຢ່າງໄຫ້ ຄືເດັກນ້ອຍໄຫ້ນີ້ເດ້ ກໍເຮົາຕ້ອງໄປໃຫ້ຄ່າມັນດອກວ່າເປັນສຽງຜີເດັກນ້ອຍໄຫ້ ຫຼືອີ່ຫຍັງກໍຊ່າງມັນ ບໍ່ຕ້ອງໄປສົນໃຈໃສ່ຊື່ມັນ. ສຽງຫາລາງອັນເປັນຕາຢ້ານນະ ຫຼາຍ. ອັນນົກແສກພໍຮູ້ໄດ້ເນາະ ນົກຮວກກໍພໍຮູ້ໄດ້ ນົກນັ້ນນົກນີ້ກໍພໍຮູ້ໄດ້ ແຕ່ວ່າສຽງແປກປະຫຼາດກໍຊ່າງຫົວມັນ ຢ່າໄປໃຫ້ຄ່າມັນ ຢ່າໄປສົນໃຈມັນເດີ ບອກ ສັກແຕ່ວ່າໄດ້ຍິນຊື່ໆ ເພາະຂອງຫຼາຍຢ່າງທີ່ມັນເກີດຂຶ້ນເວລາເຮົາຢູ່ຜູ້ດຽວ ເວລາເຮົາຮູ້ສຶກວ່າເຮົາຫວາດກົວ ຫຼືສຽວສັນຫຼັງ ຫຼືສະຫຍົດສະຫຍອງຄັນຄາມ ເພາະເຮົາຄິດອອກຈາກກາຍເດ້ ກູຈະມາຖາມນະ ຄືອະໄລນີ້ ໂອ້ຍ ກູຍັງເທດຊຸມື້ຢູ່ ກູຕີປາກເອົາເດ້ ແລະອັນນັ້ນຄືອະໄລ ເວລານອນລົງເປັນວຽນຫົວຄືອະໄລ ຄືອີປະສາດ ເຮົາຊິວ່າໄປຈັ່ງຊີ້ເດ້ ສະແດງວ່າມຶງຄິດອອກຕົວນັ້ນນະ ຈັກວ່າລະ ອີ່ຫຍັງກໍໃຫ້ມັນຮູ້ສຶກໃນຫັ້ນ ຢ່າໄປໃສ່ຄວາມເຫດຜົນກັບມັນແໝ ແມ່ນບໍ່ລະ? ບໍ່ຖາມແມ່ນບໍ່ລະ ວ່າຊັ້ນ ປານວ່າເຂົາຮູ້ຈັກຫຍັງນຳ ຂໍ້ລໍຂະແຫຼກໍຢ່າຖາມຫຼາຍ ໃຫ້ມັນເປັນຄັກໆ ໃຫ້ມັນຄໍຂາດອອກຊະກ່ອນແດ່ ຫຼືໃກ້ຊິຂາດ ຈັກວ່າລະ ມັນຈັ່ງຊິໄດ້ກັບມາຖາມ ເອົາເຍາະແອະແຍະ ຂໍ້ລໍຂະແຫຼກໍມາຖາມເບິດໂລດ. ໂອ້ຍ ຫຼີ ມັນເລີນຈັກໜ້ອຍແດ່ ຊິວ່າແລ້ວກໍດີ ອັນນັ້ນຄືອະໄລ ອັນນີ້ຄືອະໄລ ເປັນຈັກຮ້ອຍເທື່ອກ່ອນຈັ່ງຖາມ ໄດ້ບໍ່ດຽວນີ້ເນາະ? ນັ້ນແຫຼະ ມັນຊິຮູ້ໃນໂຕເອງດອກ ເອົາໄປມາ ມັນຮູ້ດ້ວຍຕົນເອງ ມັນບໍ່ຖາມເດ້ ຖ້າມັນຮູ້ເຂົ້າໄປແລ້ວກໍເລີຍ ແລ້ວຈັ່ງວ່າແຕ່ລະຄົນ ພວກອອກປ່າເດີ ຢ່າໜີຈາກລົມຫາຍໃຈໜຶ່ງ ຢ່າໜີອອກຈາກຄວາມຮູ້ສຶກໃນກາຍ ນີ້ ເທົ່ານີ້ ລົມຫາຍໃຈກະຄວາມຮູ້ສຶກໃນກາຍຄືເກົ່ານັ້ນແຫຼະ ຄວາມຮູ້ສຶກໃນກາຍຕົວນີ້ ເອີ້ນວ່າລົມໜຶ່ງ ຄວາມຮູ້ສຶກໃນກາຍເປັນອາການປີຕິ ຫຼືທີ່ເຮົາເຮັດໃຫ້ມັນເກີດຂຶ້ນກາງຫົວ ກາງໜ້າຜາກກໍວ່າໄປ ຢູ່ແຄ່ນີ້ ຢ່າໜີອອກເດ້ ຢ່າເອົາຄວາມຄິດອອກ ຊິເກີດຂຶ້ນ ຂຶ້ນກໍຮູ້ຢູ່ກັບມັນນັ້ນແຫຼະ ເປັນຈັ່ງຊັ້ນ ຢ່າຍ້າຍທີ່ທຸກເດ້ ບໍ່ແມ່ນ ເມື່ອໃດຖ້າເຮົາໜີອອກຈາກກາຍ ມັນໄມ່ຕ່າງກັນແລ້ວກັບແຄ່ເຮົາຍ້າຍທີ່ທຸກ ຍ້າຍທີ່ທຸກ ຍ້າຍພົບໃໝ່ ທີ່ເກີດໃໝ່ ເຂົ້າໃຈບໍ່ລະ? ຢ່າໜີອອກ ເວລາຊິເປັນຫຍັງເປັນຂອງມັນດອກ ບໍ່ຕ້ອງຢ້ານຕາຍດອກ ເພາະວ່າຕາຍຢູ່ແລ້ວເນາະ ເຮົາຊິໄປລີ້ຢູ່ໃສດຽວນີ້? ກະຢ້ານກໍເລີຍ ຊິເອົາຫຍັງມາກັນດຽວນີ້ເນາະ? ຊິໄປລົງທະບຽນການຕາຍຢູ່ໃສ? ບໍ່ມີເດ້ ຕາຍຄືເກົ່າ. ນັ້ນແຫຼ້ວ ຈຶ່ງບອກວ່າພະຍາຍາມຢູ່ໃນນີ້ ນັ້ນແຫຼະ ມີຄວາມເຊື່ອໝັ້ນໃນຕົນເອງ ຮຽກວ່າສັດທາ ຕັ້ງໝັ້ນໃນຕົນເອງວ່າກູເຮັດໄດ້ ເພິ່ນກະຄົນ ກູກະຄົນຕົວະ ແມ່ນບໍ່ລະ? ກໍຕັ້ງໝັ້ນໃນຕົນເອງ ສັດທາເຊື່ອໝັ້ນຕົວເອງ ກູເຮັດໄດ້ ບາດນີ້ຄວາມພຽນພະຍາຍາມກັບສະຕິອັນດຽວກັນນັ້ນແຫຼະ ບາດນີ້ ກູຕ້ອງບໍ່ນຶກອອກຈາກກາຍ ແມ່ນບໍ່ຊັ້ນ? ຈັ່ງຊັ້ນຕົວະ ສະຕິມັນກໍຂຶ້ນມາຕັ້ງໝັ້ນຂອງມັນເອງລະບາດນີ້ ແມ່ນບໍ່ລະ? ສະມາທິກໍໝັ້ນຄົງແໜ້ວເຂົ້າມາຕົວະ ປັນຍາກໍຮູ້ເຫັນຕາມຄວາມເປັນຈິງ ກໍຢ່າໜີອອກ. ສະນັ້ນຈຶ່ງບອກວ່າ ສະມະຖະທຳໃຫ້ຈິດວ່າງ ວິປັດສະນາທຳໃຫ້ວ່າງຈາກສິ່ງທີ່ຄິດ ຮູ້ຈັກບໍ່ລະ? ຈັ່ງຊັ້ນແຫຼະ ເຮົາບໍ່ໄປຄິດນຳມັນ ຄວາມຮູ້ສຶກກໍບໍ່ເກີດ ພົບເກີດບໍ່ໄດ້ ພົບເກີດບໍ່ໄດ້ ມັນກໍດັບຫັ້ນຕົວະເນາະ ດັບເຢັນ ດັບເຢັນນັ້ນລະຄືນິບພານ ເຂົ້າໃຈບໍ່ລະ? ດັບຫຍັງ? ດັບຄິດ ມັນເລີຍມີຄວາມຮູ້ສຶກແບບນັ້ນ ນັ້ນແຫຼະ. ເອົາ ສະມາທານ.